အောင်နေဒီနေ့ဘာပြစ်မလို့စိတ်ကြီးတာအေးကွာမိုးဆိုးကောင်းတော့မိဒီကတော့ကိုပြစ်မဲ့အမေကိုအတိအကျရွေးချယ်တာကြီးတာအဲ့မဲ့ငါတို့ကလည်းမိုးဆိုးအစ်မဟုတ်ဘူးဆိုတော့ကွာငါတို့အပြော်တိုင်းပြစ်မှာဆိုအစီပြေပြစ်ရမှာပေါ့เออเมียรออย่าเมียซ้ําซ้ํางายุ่งท่าได้แต่อเนซนเนาะจ้าเนี่ยนกาเราปามาไอ้เปลี่ยนแม่กองเนี่ยดกาฤาโหลမျိုးต้อปี้ตองปี้โหไม่อยากดีไม่อยากเนี่ยเมียได้สู้หมิชูเปลี่ยนแม่กองหมดซะยุ่งเลยอ่ะตาดิเอ้กูทมิ้นกูซากูผิ่นกูจี้กูชี้กูจ้องพี่เนาะกัวกูเหงื่อนี่แหละกองเนี่ยฉี่เท้เลยกัวโอ๊ยๆๆๆเราติดแค่ไงล่ะชี้มาซ้าหน่อยเลยหนีบ้างมั้ยฮ่าๆๆมาเนี่ยတကယ်အားရခွဲပါပါတဲ့စကားပြောနေရအောင်။ဟိုလွန်နေပြီတော့မင်းပြောတော့ငါပြောလိုက်မယ်ငါပြောလိုက်မယ်တကယ်။ဟုတ်ပါဗျာ။ရောက်တယ်။ဘယ်တပယ်မွေးတာလားခွေးမွေးတာလားကွာ။မင်းခွေးအားလို့ဘယ်မလာဟောင်းနေလဲဆိုရင်အပြေကိုခေါ်မလားလဲ။ခြံထဲမှာပဲကြိုးချီထားလိုက်။အေးအောင်နေ။မင်းခွေးအားဟောင်းလို့ငါခွေးအားဟောင်းရတာကွာ။ပြောတော့ငါခွေးပြင်းနေပြန်ငါဥပမာပြောတော့မင်းခဏနေရ။အေး။အေးအောင်နေ။တကယ်ဆိုရင်မင်းခွေးကိုလေနှစ်ပါးထိုးထိုးပြီးတော့အိမ်မှာမြက်ကျွေးထားခဲ့မှာတဘောကွာ။ဟေးခွေးကမြက်မဆောက်ဘူးကွာ။ပါစား။ချီထားတာပေါ့ချီထားတာ။ပြောလေလွန်နေပြီเนาะငါ့ငွားရခွေးတော့ကြမ်းရနောက်ပြောလိုက်เนาะငါဝက်ဆိုတာပြောလိုက်เนาะမင်းပြောကွာဒီကနေ့ရာရစိတ်ထဲမှာမင်းထင်ငါမခံပါဘူးကွာငါတယောက်တည်းခံမှာဟာလားမင်းလည်းမခံငါလည်းမခံလေရောက်သားရင်ပြောမင်းတော့ဘာလို့ကွာငါပေးဆိုင်ပြီးတော့စင်းရင်းနေပြီးစားကြောက်မရှိဆိုလဲပြောပါကွာအခုငါပြင့်မှာစင်ကိုပြင့်ပြီးတော့ရက်ဝင်မှာကွာအဲ့တော့ကွာလောက်ဝက်ခံမစင်းသားစင်းနေမှာမင်းဝင်ရောက်တန်းစီမဲ့ဆိုတော့မင်းတို့မိသားစုလောက်ကတော့ငါတဏှာပါတယ်ကွာဟာစီကိုရေချိုးစေးအောင်မိလို့စဘာကိုတောင်းလို့ပုံလာတဲ့ငါတို့မျိုးရွာလေငရွေးထုံးတာမရှိဘူးကွာဒီမရစားစရာချို့တဲလို့အာဟာရမလုံလောက်ဘူးဆိုရင်ဂျွာပင်ကိုထုတ်ကျွေးတဲ့စမင်ထုတ်တဲ့မသေးတဲ့စားနပ်ရိတ်ခါတွေကိုလေမင်းတို့တစ်မျိုးလုံးစားလို့ရအောင်တစ်သက်လုံးပို့ပေးလို့ရသဘောပေါက်တွေ့လားငါတို့ပြောသွားတာပြောတာငါတို့ပြောခဲ့တယ်ကွာပြူလေကွာမင်းပြောပြီးတိုင်းရတာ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 ရေပြောဒီမအခြေမြင့်မရှိတဲ့စကားနဲ့လေတွေးပြီးတော့အာသီးရောက်နေတယ်။မင်းအခုတိုးမဲ့ချီလိုက်နေလို့နောက်ပြန်ဆုတ်လိုက်မယ်ဆိုရင်မင်းတို့ကသိတ်ကန်ကောင်းသွားမယ်တော့တကယ်ချင်း။အလုံးအမုံပဲမင်းငါစကားကိုနောက်တော့မှရှစ်တိုးလာမယ်ဆိုရင်တော့ဓာတ်ချို့တဲ့တဲ့ဝင်တိုးသွားလို့ဖြစ်သွားမယ်။မင်းပြောပြီးရည်ဒီကွာမင်းမင်းတတိပေးနေရာကြီးကတော့ဘောပေါ်နေတော့ရ။ဒီမှာအဲ့ရောက်။တာရင်ဆိုတဲ့ကောင်ကလေဓာတ်လည်းမကြောက်ဘူးတုတ်လည်းမကြောက်ဘူး။မင်းမနာချင်တာရင်ကိုစတင်တော့ဒီအလုံးမမဟုတ်ပဲစတင်လို့နာကျင်နေဆိုရင်ရွာပြီမှာမင်းတို့မသားစင်ဆောက်ပေးမယ်။ဘာပဲတော်စီဘယ်ကောင်လဲတော့ကြည့်တော့ရအောင်နာကြည့်ကွာတော်ရဖိုက်ဖိုက်ရန်ကုန်ရန်ကြီးတုံ့လေးရန်မီပမာကြီးနေမှာမြတ်သားရဲ့အဲ့ဒီတော့ဒါပဲတော်ရန်သောစားနေမှာမဟုတ်ဘူးအဲ့မိုးရွရွာကောင်းနေလာပြီးတော့ကြောလို့ကြောလို့လို့ကြောမကံမဲပြီးအောင်ပြညာပေးလိုက်တာအဓိကတော့စိတ်ပါပဲသားရဲ့ပြီးခံခြင်းပြီးအောင်မြင်ခြင်းနဲ့အောင်မြင်မဲ့လူတယောက်ကပြီးခံမှာပဲသားရဲ့အရေးကြီးတာအရေးကြီးတာဒီကောင်တွေဥဆိုးထားနိုင်ဖို့ပဲဦးလေဟုတ်တယ်အေးဒီကောင်တွေဒါရုံးတငယ်လို့ပွတ်ဖိုက်ထားရဆိုရင်ငွေဘွေးကပိုက်ပိုက်တာနဲ့တော့စိုးနေဦးမယ်နော်โอ้งาก้าวเสร็จจิโนပြောเนี่ยแม้อ่ะซู้แบบกูပြောเนี่ยพี่อะพี่อะพี่แม้จิโนก็ပြောแกกูเลยงูเหมียวเนี่ยมูญูยัวตัวโหบ่เว้ยพี่สวยเสร็จမျိုးแต่แกกว่าไม่ตึกให้จ๋าดูจุไหลดูตัดเนี่ยคว้ยจุไหลคว้ยตัดเนี่ยเขาต้องไปกูบอกว่าพี่อ่ะอ่ำจุไหลอ่ำจอกมามีจุผิดเนี่ยด่าอย่างงูเบเบ้ပြောไปอ่ะเลยอ่ะพี่อ่ะติกูติมาไปค้าไล่บาตาอีอะกูปิสุกกว่ามาเลยป้องหมู่เว้ยบาจู้ซ้ามาตาอีอ๋อเราတို့อ่ะตรุก้าวหมู่ด้วยป้องเลยဆိုလို့ရှိရင်อูนี่ခွေးကောင်းကခွေးကိုဖတ်ကိုက်နေသလိုဖြစ်နေမှာပေါ့ဗျာ။မင်းတို့ကလည်းငါတို့ခွေးပြစ်ကိုဟိုးဒီလေမင်းတို့ကပြောပါ။တော့ဦးလေးကျွန်တော်ကကပုံကတလေးဆန်နဲ့နိုင်းရိုင်းဝိုင်းပွင့်လို့ပါ။ဒါပေမဲ့ကျွန်တော်ဒီကောင်လေးမခံချင်စိတ်ကငယ်တဲ့ရောက်နေပြီနော်။တက်နိုင်လို့ချင်းဦးလေးပြောနေလို့ကျွန်တော်ခုတော့ထားထုတ်လိုက်ချင်တာ။အဲ့လောက်မှတားမရရင်လေကဲခုသွားကွာသွားသွားသွား။ဒါပေမဲ့အခုကအပြင်မှာမိုးတွေရွာနေ။ကျွန်တော်ကြောဖို့ကောင်းမှုထားနေလို့ဒီကရ။ဟေ့သွားတယ်။နေစမ်းပါဦးပြေ။ပြေဘယ်လိုဖြစ်တာလဲ။ကိုကြမှာဘာလို့တရားရတာချာဒီကိစ္စလေအရင်ကရှားပြီးတော့အဖေပဲတော်တော့ကြောက်ခဲ့ပြီးတော့အဖေပဲတော်တော့မြောက်ပေးခဲ့ရ
အဖေအဲ့တော့မှတရားပေါက်နေဆိုတော့ဘုံရောင်းရပါတော့ပြတရားစခန်းရပါဝင်မလာအဲ့စခန်းပြလို့အဖေမကြိုက်ဘူးဗျာကလာဝိပတ်နောက်ဘူးတဲ့အစကောင်းမှအနောက်ပြတာတဲ့တာရဲ့ဟိုအတိတ်ကမကောင်းခဲ့တော့ပြင်ရတာခက်တာပေါ့ဟာအဲ့ဒါတော့ဟုတ်တယ်ရှင်းနွားဖြောင်ဖြောင်သွားမှနောက်နွားတက်တိုက်ဖြောင်ဖြောင်လိုက်ဒါစကားပေါ်တော့ကြီးသေးတယ်ဘုံရောင်းမင်းကောင်းနွားလို့ပြောလိုက်တာလေငွားလို့ပြောလိုက်တာဟုတ်ငါတို့နွားလို့ပြောတာဘူးလေမင်းကလေမင်းကငါ့တန်တယ်ရင်မင်းတော့ပါမလဲကွာငါပြောတာဦးလေးပြောတယ်ဟာ ရပါပြီတော့ပြောပါလေ။ချစ်ပြီပေါ့။ဟုတ်ပြီတော့ကွာ။တော့ပြီပေါ့။ငါအစ်ကလည်းကျွမ်းတော့ကောက်ခက်တဲ့ကြာ။နေသားပဲ။အော်ပြောတယ်ပြောပါ။သူတို့တော့ဖြစ်ပြီဟောင်းဆိုရင်လည်းတစ်ဖက်နဲ့တစ်ဖက်ခိုက်ရတော့ဒါဖြစ်ကြပြီဆိုရင်တစ်ဖက်ဆက်တော့ပူလောင်ကြတာပဲဟုတ်လား။အော်ဒေါ်လေးအပူအပူနဲ့ရဲတာဒေါ်လေးလက်သေးတာပဲ။ဒီမှာကျွန်တော်ပြောတာပိုခွင့်ချင်းတိုင်တော့ပိုခွင့်တိုင်ကြပဲကိုကမြင်နေတာဟုတ်ဘူးလား။အားကြောင့်ငါကိုက်ခဲ့တာလေ။အေးကောင်းပြီ။ဘီလိုကိုက်မှာတော့တရိတ်ဆန်ဖြစ်ပြီပေါ့။ကလေးစံဆိုတာလူစိတ်မဟုတ်ဘူးနားလေလားဟမ်ခံရင်းဆိုတဲ့တရားအရာအလုံးငြိမ့်စီတာပဲသိခံရင်းကအရာရာအောင်တိုင်းစီပါတယ်တားရယ်တော်မေပြောတာကြားရလားကြားပါတယ်မေအခုမေစုဆုံးမှနေတဲ့တရားတော်ကြီးအမေကိုယ်တိုင်ပြောတာဟုတ်ရဲ့လားလို့တားစဉ်းစားနေတယ်အမေပြောနေတာအမေစကားပေါ့တားရယ်ဘာပြရမှာအမေပဲပြောတာလေအဲ့ဒီမိုးပြရော်နဲ့ပတ်သက်လို့ကတော့လူမပြောနဲ့တတိဆန်တော်ပတနာနဲ့ပြန်ညင်တိုင်းပြန်ငတ်သားပဲနိုင်ရမယ်လို့အမေပြောတာလေအခုဒါအမေရောက်လာမြန်လို့နော်ဟုတ်လို့ကတော့ဟမ်ဟုတ်တယ်သူမတော်ကိုယ်အဆုပါမယ်ဟာပဲဒီကောင်ကြီးမတော်ဖြစ်မှာတော့တစ်ဖက်တော့မင်းကောင်းပါမလဲနှစ်ယောက်တော့ဖဲဝိုင်းစီတော့ဘာကြီးရောလဲဒီကောင်ငါပိုးငါပြိုလီကဲလီပဲခက်တော့ခက်ရေတော့ခက်ရေတော့တခေအဲ့ဒါမြင်းကြီးရဲ့မြင်းကြီးဒီကနေရမယ်ဒါကြီးဘာတို့မင်းနားရောက်ပါပြုတ်ပြန်ပို့တော့တော့လို့ပြရမှာလေလို့ပြူရွာဆိုတာကျိစားတင်ရည်ရွာလေတေယုံနဲ့တေယုံကိုတွေ့လိုက်ကြတယ်တွေ့လိုက်တာတဲ့အညိုဒီအာဃာတာဒီအမုန်းတရားဒီနဲ့ဘယ်တော့မှရှုံးမပြရတယ်လို့ခင်အခုချိန်မှာတော့အာဘတာကြီးပြပြဖို့ကောင်းနေပါတယ်ပြပြဖို့ကောင်းတာမရတော့ဘူးခိုင်လုံးဝမရတော့ပါဘူးဟေးစကားပြေပြလို့ရမယ်ရင်ထဲကဒေါသကြီးပေါက်ပွဲထွက်တာမရတော့လုံးဝမရတော့ဘာကြီးလို့ပဲကျွန်တော်တို့ဒီလိုစစ်လိုက်ပြောင်းဘာကြီးပဲငယ်နေတာမြောက်ပေးခဲ့တာလေဒီချိန်မှာကျွန်တော်တို့ဒေါသတွေကမတရားမြင့်တာပြီးတရားမင်းပြင်းတော့ခေါင်းနဲ့တက်ဆောင်နေပြီပြန်ဆွဲချလို့လည်းမရတော့ဘူးခိုင်ဟုတ်င်းပြောတာတိတ်မှန်ဟုတ်တယ်ဘိုင်ကျွန်တော်တို့စိတ်ကြည်ရတယ်ငငယ်လေးတွေရှင်ပြန်ရင်ဖိနှိုင်သွားမယ်ဆိုတော့အသွေးသားတွေခေါ်ကြည့်နေအဲ့တော့မရတော့မရတော့လုံးဝမရတော့အဲ့တော့မင်းမင်းမလို့ဘာလို့ကြပါလဲဟမ်ဘာလို့ကြပါလဲဟဲ့ဘာလို့လဲမင်းဘာလို့ထင်လဲငါ့ကိုပြောလိုက်ရအောင်ဒီငယ်လေးနေရဟမ်ဟဲ့မင်းမရတော့ဘာလို့လဲအားကြောင့်မင်းကမင်းနေတာဘာလို့မလဲလို့ဟောမင်းကလည်းလွယ်လွယ်လေးအမေမရမှာတော့ငါသွားရှာမလို့အဲ့လိုငါရှာလို့ဟောငါမရရေချိုးပြန်ဆိုတဲ့စကားရှိတာတော့ကွာရေချိုးပြန်အဲ့ဒါရေချိုးပြန်အဲရေချိုးလို့မရအကွာဟိုရမပြောပြမကွာဒီမှာငါစဉ်းစားလို့မရမင်းနားကြည့်လိုက်မတရားဟောနေမှာတော့တော့ကျမတို့စိတ်ဓာတ်ညက်တာပဲအကိုကြီးရဲ့ကျမတို့အရင်ကနေမကောင်းခဲ့တဲ့အတွေ့တွေကအခုသားရင်အထိပဲအမွေရဆက်ခံနေပြီကျမဘာဆက်လုပ်ရမှန်းတော့မသိတော့ဘူးကိုကြီးကြောက်ကုန်ကြည့်စကားလေးတော့ခံရတာကဲမှန်းမှန်းဟဲ့ကိုကြီးပါစီကောင်းတယ်ဘာမှတွေးမလို့နော်အေးတမီးလေးနဲ့ပြည်လျော်ကိုကြာပါဦးဘာမှတွေးနေနေနော်ကိုကြီးကတော့မတွေးနဲ့လို့ပြောနေမယ်မကောင်းခဲ့တဲ့ကျမတို့ရဲ့အတိတ်တွေကိုတွေးနေနေနေရအောင်ဥသာကရှင်ကကျမနာမည်ကိုသိနေတယ်သိတာပေါ့ဥသာခေယပန်းတင်းလေးရင်းဆောင်တယ်လူတင်းကိုလူချင်းဆောင်တယ်ဥသာခင်လို့မိုးညွရွာအလှပကေးကိုကာရသားတွေကမငေးဘဲမနေနိုင်ဘူးဆိုတဲ့တဲ့ကိုကိုကူးလို့မြင်လိုက်ရမှာတကယ်လက်တွေ့ယုံတော့တယ်ကွာဒီမှာမိုးညွနဲ့မိုးပြာဆိုတာကပရံဆိုတာလူတိုင်းသိတယ်အဲ့တော့ရှင်အပေါ်ရေလောက်ပြီးပြောမနေပါနဲ့တော့ရှင်ကျမသွားမယ်နေပါဦးဟိုဒါနဲ့ဥသာခင်ကဘယ်သွားမလို့လဲ
Dah suai usi tu amlo ni, cuma awak nasi mewah macam orang sura, tu ni bagaun sura, tadi tu amik amak oh. Oh, dah suai wah, tada ni babi, tu nolai aku be luna cipi pilihan lagi lah. Belum buat ini nega, tu nolai cawan panai lembut ni, aku lula sungguh dia. Di mana kami? Sian cuma awak sewa ni sahane sura le, cuma ti. Cuma lu jual ni apa, luma bangsa lu meja awu sura le, luna ti, sian le ti. Ayo, sian le sian dua baru sih. Cuma dua ni. Andi bahu. กูรู้อาม่าไม่เที่ยงส่งดูแลอะไรหรอแต่ลุงไม่มีอะไรอุ้งสารหรอมาทำไรเนาะยังไม่ได้ยังสวยกับมาหาตัวแม่พี่มีอะไรกูเอ้ฮะมีอะไรกันตัวยังลุงน่าไม่รู้อะไรกันงาอาม่างาอาม่าฮะตัวมึงอยู่อะไรทำไมมาดิมึงอยากอยู่อะไรกูมา叫卑鄙的包拿去塞在爸妈们膝盖上，你爹呢？啊？回去亏得六九六得手的生老嘞，叫我嫁给不了呗？啊，没嫁的哈啦，没嫁的啥的朋友，俺你妈比那忙，叫走路，我都太没有那个了啦，何况你搞些比较有钱吧那个？啊？今朝来带去哪？阿爸，屋里压路。哎，姑妈，哼，阿婆，伢来嘞，哦，现在做啦，多阿三嘛，过阿差啦嘞。 啊，我多阿皮阿皮想表你啊，你妈来都不敢想，又白阿妈来。哈，欧大庆啊，欧大庆，啊你欧大庆嘛好些啦，哎，嘛好不得嘞，俺你妈来阿哩，都不晓得小龙嘛，白要叫的要过嘛，搞嘛表给的，欧大庆。 哈哈哈哈哈！顾家老爸，我们没有学的知道，我们嘞，谁都让你得了好嘞，哈，不问不问，连连山山的来家里，你，我那么高兴了，哎，我那么高兴了。你妈嘞，哦，我那么高兴，你妈嘞，兄弟罗拉罗，哎，你们有在不啊？顾那么有在不啊？你们家给有嘛？有嘛？有那么的，有嘛？不，啊，钱有嘛？ 啊，钱有嘛？那哪来了？啊，我不要那钱花，没撇吧？没撇吧？没有地方差了没撇哦，没有面面包嘛撇呗？哼，包包可以，你要么干路嘞？我爷爷不要包包，包钱的你也得包着。好，那个没包也弄的，挂，我们进去没路。哦，大哥。 古老七家我们嘞，俺都故意刚到了，变表你一了不？俺讲讲好听没？俺讲讲好听没？哈！这，这哪好找的呢？这家伙讲嘛没事啊？哎呦，现在他们来的对家讲嘛没事啊？ 听不懂是，听不懂是，就讲嘛呗，不，先表姐先表妹们了，表妹们别人那些，啊，妈妈没有啊，弟弟，表姐，我听到你来，我都不是说这个，我问他干啥？哦，哎，没事的，现在哪干嘛？我的事没事。哦，现在我干嘛事的？我干嘛事的？对，都不知道，哪了？我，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 
ရှင်ပြောချင်တာဒါပဲမလားဟုတ်ရှင်ပြောချင်တာကိုကျမသိပြီလေပြင်လို့ရှင်ပြန်တော့ပြင်လို့ဖြစ်တာအပြည့်ပြည့်ရအောင်ဒုက္ခလေဒုက္ခလာမေးဘုံစဉ်းစားပါဦးမယ်စောင့်ပါဦးလုပ်ပြပါနဲ့ဒီဟာကိုဆိုတာအခါကဘယ်ထားမို့ဘယ်လိုခုနေမှာလဲအားရပြည့်ရအောင်ကဲပါရှင်ကျမကလည်းမစဉ်းစားတော့ပါဘူးဟုတ်ကဲမစဉ်းစားတော့ဘူးလားကိုချစ်တယ်ဘောနော်ကျွန်မလုံးဝမစိမ်းသာပါဘူး။ရှင်နဲ့ကျွန်မလည်းမဖြစ်နိုင်ပါဘူးလို့ပြောတာပါရှင်။ရှင်မဖြစ်မပြူပါ။အဖြစ်တော့ဘေးကြီးကိုပြန်မပြောင်းတော့ဘူး။ဟုတ်ကဲ့။ဒီလိုလေ။ဒီလိုက်ပါ။တို့ခါပါလေ။ဟာ၊ရောင်းနေ။ဒုက္ခလေး။ဘယ်လိုဟာ။မပြီးသေးတော့အင်းဝမ်းမအထုပ်တွေသွားယူအောင်မယ်လေ။အာ။ခဲ့ပါ။ဟိုမှာအကုန်ကြီးလာတော့မယ်။ဟိုရှင်ပြန်မာတော့ရှင်ပြန်မာတော့။အဲ့လိုမရဘူး။အဖြစ်ပြူ။အဖြစ်ပြူပြန်။နော်။ခဲ့ပါရှင်။ဟိုရှင်မကြည့်နဲ့အဖြစ်ပြူ။ဟုတ်ပြီ။ပြန်တော့နော်။
မနဲ့ပေါ့လေလူပြေကိုချိန်ထားတဲ့နေရာကိုကျွန်မရောက်လာတော့ကျွန်မလည်းအထင်လွဲပြီးဘာလို့ပြအဖေနဲ့အိမ်အောင်ပြပေးတယ်လေကျွန်မလည်းကျွန်မကတစ္ဆာမရှိဘူးဆိုပြီးတော့ဘာကြောင့်လဲအိမ်မှာဖြစ်သွားဒီအောင်ရဲ့ဘွေးရဲ့ပူဇော်ကိုအမျိုးတီးတွေထားပြီးသားတွေကိုမျှပေးရတယ်။အခုလိုအရှိုင်းဆိုင်နေဖြစ်ကုန်တော့တာပဲကိုကြီး။ဟုတ်ကြရင်လေဒီချက်ပြန်ကိုစိုးလာမှမသိဘူးနော်။အဲ့ရောက်နေစိတ်မကူပါနဲ့ငါညီမလေး။အခုလိုဖြစ်တာငါညီမတယောက်ရဲ့အမားမှမဟုတ်ပဲ။မျိုးထင်လွဲခဲ့တဲ့ဟိုအောင်မင်းရဲ့အမားလည်းပါတယ်လေ။ကလေးမျိုးဖြစ်လေ။你阿妹呢？对着戴明嘛去？嗯，是。我，你妈，我阿妹呢？对着。好的哩。啊，去把门拉过去。嗯，去把门拉进来。都没有对着戴明嘛，我去嘛。我一路没戴明嘛，那不都我妈妈表哥呢？我细心点嘛。你看，你肯定要别有办法啊。ပြီပေါ့ရှင်ရှင်ကဘာကိစ္စနောက်ကြနေရလဲကြင်ဖြတ်ခေခင်းနေလေကိုရောက်တွေ့ချင်တာညတည်းရောက်လာပြီးတွေ့ချင်တယ်ဟိုလုတ်တရားလဲမအားဟိုပြီးတော့လေခင်းစားတယ်မှရေးလိုက်တယ်ပေါ့လားဟိုသူများတွေမတွေ့အောင်လာခဲ့ပါဆိုလို့အဲ့ကိုလဲရှောင်ဝင်းပြီးလာနေရတယ်နောက်ကြနေတာအခုလို့လေကိုရဲ့ချစ်ချင်းရေခေါ်တယ်ရပြန်လဲလုံးထလာလိမ့်မယ်လို့ဘယ်တော့မှကိုမထင်ရုံကြီးဘယ်လိုခင်းလာတော့ကြည့်ပါလားကိုရှိခင်ဗျာဟုတ်ပါရဲ့စုညာညာပဲနော်အဲ့ဒါအခြေအသက်တွေလေးကိုဟမ်ဟမ်ရှင်းလေဘာလည်းလာပြောနေမှလည်းမသိဘူးကြောက်တော့ရှာဖို့ရှင်းပဲဟိုနဲ့နှောက်တဲ့ရေစီးကိစ္စတိုင်းကိစ္စရှိတယ်ဆိုဟာရှင်းရလေအဲ့ဒါကြောက်တော့ကိစ္စမဟုတ်ဘူးခလေးရဲ့ကိစ္စအောင်ပြောမလို့ရှင်းရှင်းတော့ကြောက်တော့ရွေးတရားဖက်ရမယ်ရွေးရောက်မယ်ဘယ်နဲ့ကြောင့်ပြည့်လေတာတနာကိုဖတ်နေရလဲငရအချစ်ပြည့်တယ်ဆိုတော့လာပြန်ပြီဒီနေ့ချစ်ကျုပ်ပြောတာလည်းနားထောင်ဖို့ရှင်။ရှင်လုံးကျုပ်တို့လက်ထက်မှာရွာနေရမတည့်ခဲ့ကြလို့ရှင်လုံးကျုပ်တို့ရောရွာသူရွာသားတွေကဘလောက်ဒုက္ခရောက်ခဲ့ကြလဲ။ရှင်လုံးလက်ထက်မှာရှင်လုံးကိုကြီးကောင်းတာတို့ကအစစ်ပြေနားလည်မရသွားပြီလေ။အခုရှင်သားအောင်တင်ရောကျုပ်သားတာတင်ရောတယောက်တစ်ယောက်ပြန်သူတွေဖြစ်နေကြတာ။အဲ့ဒီစာကိုရှင်နဲ့တိုင်ပါဦး။ဘော။ဘယ်အဲ့ဒီစာကိုခင်ဗျာအစဉ်ပြေသွားစေချင်တာလား။လူရဲ့ဘာတွေခင်ဗျာပြောလို့ဆိုတတ်ခံလိုက်ပြီးလားဘယ်လိုရှင်ရလေတော်တော်ရက်စက်တယ်လို့ပါလားဟောခင်ဗျာလေကိုကိုသားသမီးတို့ကိုတတ်ခံပါမလားတခြားတယောက်ကိုတက်ချင်အောင်ဆောင်ပြီးတော့လေဟိုကိုကျန်စကိုပြောရမယ်ခင်ဗျာဒီလိုခင်ဗျာအောင်နေအောင်နေအေးဘယ်လိုပါငါလည်းမသိဘူးဟာအဲ့ဒါကျင်းတီလာရတာပြန်ပြန်မလဲဟိုပြန်မလဲဘာလို့ပြန်မလဲကွာငါပစ္စည်းပိတ်လို့မင်းကလည်းဒီတမ်ပလန်ကြောက်နေလေးရှာခိုင်းတော့မင်းဒါတွေရောမရှာနိုင်ဘူးရှာသွားမှာပေါ့မရှာနိုင်တာမဟုတ်ဘူးလေဒီလမ်းကငါရင်းနေရဦးတော်ဟိုရှောင်းနေတော့ရှောက်ရှောက်နေတယ်အမတွေ့တယ်နန်းပင်းလားအကေဘာမှလည်းပြောအခုတွေ့တာမတွေ့ဘူးဒါကျင်းတီလေမင်းပြေတောက်မှာသို့လို့ယောဂပြတ်မှာသို့လို့နှက်တွေဖွက်ထားတာရဲ့လာပြန်မလာတော့တော့ဘာဖြစ်လဲပြန်မှာလေတကယ်ကြီးကလေဒီမှာငါဖေရဖရားတရားသမားမင်းတော့မကြောက်ဘူးလားတစ္ဆာလေးမြအပေါ်တဲတဲ့မင်းမြတိပြင်ဆက်ဘက်ဝင်ပြီငါဖေတော့ဆိုတော့ရှိ့ရှိ့ပါရောရှာသမ်းပါအေးအဲ့ဒါကြောင့်ကျိန်းသေးသွားပြီပြန်မယ်လို့ပြောနေရဘာလို့လဲမင်းပြောတဲ့စကားတွေမှာပါတယ်လေရောတစ္ဆာလေးမြအပေါ်တဲဆိုအေးကဲမင်းဖေဖရားချုပ်ခိုးတာလည်းမတွေ့ဘူးဒါကြောင့်မလို့တစ္ဆာလည်းမရှိတာဘူးရောမင်းဖေသိမှာပဲဟာရောမင်းကဘာမှမဟုတ်ဘူးရှော့ရှော့ပြောနေရလေမင်းကလည်းငါဖေယောဂပြင်နေကြတယ်ရောဟာမင်းကလည်းကွာဘာဖြစ်လဲကွာမင်းဘာဆုံးနေတာကြီးသိမလို့ရှိရင်ငါတို့ရောဂုံတော်တက်အောင်မှာနော်မင်းတွေလည်းကောင်းမှာငါတို့ရောလည်းဂုံတက်ပြီမင်းကလည်းဘာဖြစ်လို့လို့အမေစိနေကြရင်ရောမှာစီကြောပိတ်ပြီးသေးတယ်မသာဘယ်တော့ရှိတယောက်မှမရှိဘူးတဲတော့မလို့မင်းမရပရမန်တို့ပေတယ်မသာဖြစ်ပြီငါတို့ရောလည်းဂုံတက်ပြီဟာဟာဝါမင်းဘိုင်းရှောက်ပြောနေတယ်ကွာမူးကြီးဖက်ဖက်ဖက်ပဲလွဲပါစေဖက်ပါစေအင်းဖက်ဖက်ဖက်ချိပါစေဖက်ပါစေဟာရောဘိုင်းရှောက်ပြောနေတယ်တွေ့ပါတယ်တွေ့ပါတယ်လို့ရှာရောကွာအစီအရှာတော့ကွာမင်းရဲ့ပြောတာပါဟိုတော့ရှာဘောမှာရှိမယ်ဘယ်မှာစင်းစားနေရောကတည်းကဟိုကွာယောက်ျားမှစီမိန်းမမင်းအဲ့ဒီစကားပုံကကြောက်ဘူးလားကြောက်ဘူးလားဒါမဲ့အတိတ်ပုံကအခုတည်းမသိဘူးကွာမင်းကလေကွာဒီမှာပြောလိုက်ရင်တလွယ်တွေးလိုက်ရင်တခြား
နေပါကိုအောင်အောင်လေးကိုနေပါတွေးကြည့်စမ်းပါကွာ။အဲ့ဒါဆိုငါအတွေးတော့ရှိတယ်ကွာ။အဲ့ဆိုကယောက်ျားမှစီးဆိုတော့တို့ယောက်ျားလေးကစီးသွားမယ်ဆိုတော့မင်းကတော့အဆင်ပြေတယ်လေကွာ။ဟုတ်တယ်။ဟိုမတ်တက်သွားလဲအဆင်ပြေတော့တယ်မလား။ဒါပေါ့။ဟိုမိန်းကလေးတွေကြတော့တဲ့မိန်းကမီးဆိုတာငါတွေးတာလေဟုတ်မီးဆိုတာသူကမိန်းကလေးကစီးသွားမယ်ဆိုကွာ။ခြုံတိုးတယ်မလား။ခြုံတိုးတော့မွေးပါကင်းမှကြောက်တယ်လေ။ကြောက်တော့သူကမီးရသွားတာခင်ဗျာနော်။ဟောဟုတ်ပြီကွာ။ဒါကြောင့်လို့ငါ့အမေကမီးလုံးချတန်းနေတာဖြစ်မယ်နော်ဟာရရပြစ်ဖိုင်လျှောက်ပြောနာနေကွာဒီမှာယောက်ျားမှာမီးမိမမှာစီးဆိုတာမင်းလည်းလွဲနေမင်းလည်းလွဲနေမင်းလည်းလောက်တာငါပါလွဲပြောရယောက်ျားမှာစီးယောက်ျားမှာစီးမိမမှာမီးဆိုတာယောက်ျားတွေဒုက္ခရောက်ရင်စီးရမယ်ဒုက္ခရောက်မိမတွေမှာကြတော့မီးရဲ့အဲအဲ့ဒါကြောင့်လို့ယောက်ျားမှာစီးမိမမှာမီးလို့ပြောတာဩအဲ့ဆိုအချောက်တွေကြတော့စီးမီးပေါ့ဩစီးမီးရတယ်စပီးရတယ်ဆိုတာကဲပဲကဲပဲဟာရပြစ်ဖိုင်လျှောက်ပြောနာတယ်မင်းတော်တော့ဟောမလည်းမသိဘူးကွာဒီနေ့အဲ့ဒီကမုံမရလို့ရတော့ကွာမင်းမေတိဘောနော်တပိတရာကမရကဘောကွာတို့လဲကြိုးစားတာပဲကွာဟာရောဟာငါမေတိဘလို့လုပ်မလဲအမှုတွေရမယ်တယ်ကွာဟာတကယ်ကြီးတိတ်ပြောတယ်ကွာဟာမင်းပစားပိစားကွာနမိတ်မရှိနေမှာမရှိသက်ရှာအေးပါအေးပါကွာအေးပါမင်းရလေပြကွာဟာရောရောရောဘလို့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 လဲဘလို့လဲဘလို့လဲအောင်းနေဟာနေတော့မှာတို့ဘာလုပ်ချင်လဲမသိဘူးဟာရောကြမှာကိုကြီးသာတိမရှိဘူးကြည့်တယ်ဟဲ့လူခဲ့မှာလို့မလုံနဲ့အာမင်းမတားပါနဲ့ပြုတ်ပါစီပြုတ်တော့မလို့ကျွန်တော်ဟဲ့ဘယ်လိုလဲတော့လုံးသားမရှိရခေါ်နေပြောခေါ်ဟဲ့မလုံနဲ့အောက်မှာအနေများရတော့ဟဲ့အာဘာမှဖြစ်ဘူးဟဲ့လူဘာမှဖြစ်ဘူးလုံးရရလုံးအောက်မှာရေတွေပြီးတော့လေးဆိုးတယ်ပြောခေါ်ငါတော့ဆွဲမှရအောင်ဟဲ့လူရောမဆွဲပါနဲ့ကွာအဲ့လိုပို့တက်တယ်ငါတစ်ခါမှမမြင်ဘူးကြည့်ပြရတယ်ကွာဟဲ့ဟဲ့မင်းချောက်ဘူးလားမနှုတ်တတ်တာပါတော့ဒုံလည်းဘောတယ်လူဘောဆိုရခဲ့ပါတယ်ကွာမင်းအဲ့လိုမလုံပါနဲ့မမိုက်ဆက်ပါနဲ့ကွာဟဲ့လူဟဲ့လူဒီမှာကိုကိုတက်တည်လေဆိုအဖန်900 900ကပါတော့သဘောပေါက်အကျုပ်ပြောတာနားတော့မဟုတ်အဲ့ဒါတော့ဟုတ်တယ်တော့ခင်ဗျကိုကိုတက်တည်ဂျပန်900 900ခဲရတယ်ဗျာအာဟဲ့အောင်ငါ့ဘူးမင်းနားမလည်မပြောသင့်နဲ့ဘာမှမဟုတ်ဟဲ့လူဖန်900 950စားတယ်လို့ပြောတယ်ဟာမင်းရလေကွာရဲမှာဘာရှောက်ပြောနေလဲကြည့်ဘေးဘာဖြစ်နေလဲဟုတ်တယ်ဗျာဘာဖြစ်ဟဲ့လူခင်ဗျဘာဖြစ်နေပြောကျုပ်ဖြစ်ရှင်းပြပြောဟုတ်ကဲ့တံမိုးကြည့်ရခင်ဗျာဟာတံမိုးကြည့်တံမိုးကြည့်ငါကူကြည့်ပေးလိုက်ငါကူကြည့်ပေးလိုက်ဒါမှမဟုတ်ငါတရော်လုံးပေးမကွာရောဘယ်တရော်လုံးငါပေးမလဲဟဲ့ဒီကမင်းတို့စစလုံးတစ်ပြောလုံးကွာငါအကုန်လုံးပြည့်ပြည့်တယ်ငါတစ်ခုနဲ့ချက်လာတယ်ဟာကွာဟုတ်တော့ရမင်းဖေးအဲ့ရတဲ့လဲနေရနော်ဟိုကနော်လူမနော်ရောင်မင်းကောင်းကောင်းတော့ဒီတရားကဘာပြောနေလဲဗျာဘာငါပြောနေလဲဗျာသူကဒီမှာနိုင်ရေးတဲ့ကြောက်ကြပါလို့အဲ့ဒါရေးတဲ့ကိုမစင်းရလို့ဘလို့စင်းကောင်းမလဲဆိုတော့သူကစဉ်းစားနေတာဗျာအဲ့ဒါတော့ဒီပေါ်ဒီပြောဆိုရဲဆိုသိပါလားဟဲ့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 
ไอ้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 ไอ
ပဲပြောညာတော့မဖြစ်ပါဘူးပါကြီးอ่ะအဲ့လိုမဖြစ်ဘူးဆိုတာလေလေဟမ်ကျုပ်စိတ်ကိုထိန်းလိုက်လို့တော့ရနောက်တော့ကျွန်တော်ပြေးပြီးကိုအလုံးကိုပိုက်ပြန်မှာဟာဒါနဲ့တော့လေခုဖိုက်စားလို့ဖားချက်တာလေအပေါ်မှာလေအကုန်ချက်ထားပြီးပါပြီတော့โอเคတာတော့စားပြီနော်ไอ้โดดอกไผ่สารเนี่ยเคียวไปไหนจ๊ะมันไม่หายตีมาเลยจนเจ้าเออน่ะสงสารแล้วแต่ท่าอ่ะเว้ย
จมารุจวาเลวนุผิดมานาดอผิดมาเลยอ้าโกออมเนี่ยดออุตตะเป็นกูเนี่ยดีวะเนี่ยอะเส้นเปลี่ยนนี่ไม่รู้เปล่าท่าล่ะเนี่ยจ้องนี่ซะมาโหตําไม่จับไม่จ้องๆเด้ดอเนี่ยตะกะนี่จ้องน่ะเลยมาไปแยกๆๆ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 ๆ
ကလာပါလို့အလိုအိုရတယ်။မထိုးပလိုက်ပဲ။အရင်ကတော့မင်းမော်တာပူဆိုးနေတယ်ကွာ။ကြောက်မင်းဒီမှာဝင်နေပြီ။အခေါ်ရလေ။မင်းလည်းကားလို့ကြောက်ဘယ်လိုမင်းတို့ပြစ်နေတော့မှာမင်းတို့ရဆုံးအဲ့တော့တော့ပတ်သက်ပြချတာပါ။ဖြူဝေးမင်းပြောတာပူဆိုးနေတယ်ကွာ။ဟာကြောက်ဖြူဝေးမင်းမဖြစ်နဲ့လို့ကွာ။ကြောက်ဘာလည်းရဲစောက်လူမမကြည့်တဲ့ဘူး။ဘာလို့လဲ။ချဲမင်းနဲ့ဖြူဝေးနဲ့ဆုံးဦးတယ်ငထွန်းနဲ့ပြေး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 ဟိုလည်းပဲဒီကောင်ကလည်းဆာအောင်တန်းကြတဲ့ကောင်တွေပဲကွာ။ဟာ။သမီးတက်လို့တော့မှလက်ကျောတရားလုပ်စားနေတဲ့ကောင်တွေ။ဟာ။ယူဖို့ကောင်းလိုက်တာကွာ။စိတ်တဲ့အောင်တန်းကြတယ်ပဲကွာ။တတိယလည်းဖွတ်ချီးပါ။ရမလားလို့ဟောက်စားလို့တော့ကွာ။အနေက။ရပါတယ်။ဒီဖသားဒုက္ခရောက်တဲ့အချိန်မှာအခုလိုမျိုးကူညီတတ်တဲ့စိတ်တဲ့ရှိတယ်။မင်းတို့ကအပြစ်မဲ့ပြည်လား။ဟဲ့အောင်နေ။လူတစ်ဖသားဒုက္ခရောက်နေတဲ့အချိန်မှာလက်ပိုက်ကြည့်နေတဲ့မင်းရဲ့စိတ်တဲ့ကိုလည်းငါချီးကျူးပါတယ်။ကျောင်းကျားကျမတို့တော့လေတော်လေးဥပါကိနုပလေးတောင်းလို့ခြေသွားပြီဒါဟောအဝင်းဟာဒါဆိုရင်ငါတို့ရွာမှာပြန်အခြေချဖို့လေပို့ပြီးတော့အခွင့်သာသွားပြီဟောဟာအခုလို့တင်းရတရွာချစ်ကြည်ရေစကားဝိုင်းပါအဓိကပြောတင်စီးလုံးကျူးပြီးအားတဲ့တယောက်အားနဲ့မရသူ့ဘဝနဲ့ရာကြီးတဲ့ခင်းချောင်းကိုတယောက်ချင်းချိုးရင်ရနိုင်ပြီမြဲခင်းစည်းလုံးကိုချိုးဖို့ကမလွယ်ဘူးဆိုတဲ့ဥပမာတိုင်းအဖေအဖေရဲ့ဥပမာရေမပြီးတော့ဘူးနော်အဖေချောင်းလုံးကမပြောခဲ့တာအခုမှချက်ပြီးလာပြောနေတာဟုတ်လားဒီမှာတိုင်းဟေးတိုးချုပ်ပြီးပြောလိုက်ငင်းပြောရအောင်အခုအကျဉ်းချုပ်ပြီးပြောရမယ်ဆိုရင်တော့အခုစကားဝိုင်းကိုမိုးကြိုရွာသူတော့ဥသာချင်းဆက်ပြီးပြောအောင်မေတွေးလို့ပြောစကားပြောရမယ်စကားရစာတိပြားတယ်ตามิจินตีโกตรีปิดาแฮตาอมีบ่าบ่มาเปียวอะติวดิมีเจ้าเลยสกาปู่จ้านี่ตะโลเนาะถ้าดีโลสิบ่าเลยล่ะฮ่าๆเบลูพี่เนี่ยตะโกฮะลูจี้นี่เปียวนี่เลยมึงอ่ะตาดีซ้ํามาเอาๆโหถ้าดีโลสิบ่าซื้อเราดอลเลยเปียวมาสกาดีโลสิบ่าเราอ่ะล้างจ้องไปสกาจ้องไปล่ะจ้องเสียไม่รู้กูบ่าดอลเลยเปียวเสียไม่รู้กูดอลเลยอะกูน่ะมาบาจี้อ่ะเปียวมาเนาะจ้องเปียวจินน่ะအော်ရမိုးပြရွာတကြီးဦးအောင်မြဲသားအော်ရမောင်းအောင်ဒီနဲ့အော်ရကျုံရညမမိုးညိုရွာသူဒေါ်အုတ်တာခင်တို့ရဲ့သားမောင်းတာဒင်တို့ဟာဟောဘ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 ာအဲ့ဒါရောက်သားချင်းချင်းနော်ရောက်သားချင်းချင်းပေးစားနေရတယ်ဟောမိုက်တယ်ပေးစားဖို့လေတို့ရွာမှာဒါမျိုးလည်းမရှိဘူးရောက်သားချင်းပေးစားရမယ်လားခါမရှိတော့ဘူးဟာဘာလို့ရှိဘူးအဖေပါလို့ဟာဒီကျုံကြတာကွာခုလေးပြောချင်တာငါသားအောင်တယ်နဲ့ဒီကသာရီတို့ရဲ့စုပေါင်းအင်အားနဲ့မတမာဘူး
ခန်းနိုင်တဲ့အကြောင်းပြောကြရအောင်။အဲကျွန်တော်ကတော့ပြေးစားလို့လား။ပြောရအောင်။ဒါပြောချင်တယ်အဲ့ဒါမျိုးနော်အမသူတို့လိုထူးချုံထက်မြက်တဲ့လူငယ်မျိုးများပေါင်းလိုက်ရင်ငါတို့ရွာနှစ်ရွာသလုံးရဲ့ချစ်ချစ်ခင်ခင်နဲ့ဘလောက်ပြတိုးတက်ပြီးပို့ပြလာမလဲ။ဒါအဲ့ဒါပြောချင်တာ။အဲ့ဒါဟုတ်။ရွာနှစ်ရွာစီးလုံးမျိုးဘို့ဆိုတာနောက်ကိုသားလေးနှစ်ယောက်ကလည်းရင်မဖြစ်ရဘူးနော်။စီစီလုံးလုံးနေရမယ်နော်။အသားအောင်တယ်ရလေနှုံးတစ်ချိန်မှာအဖေရဲ့အမွေကိုဆက်ခံမယ်ဆိုတော့မမေ့နဲ့ဘူးဘုရားလေဗျာအဖေနေရာမှာရွာလူကြီးဝင်လို့ရမှာဒါပဲပြောလို့ဒါအေးဒါပဲလေငါလည်းငါလည်းရွာလူကြီးလို့ရမှာဒါပဲအေးလေဒါဘာကြီးတင်လို့ကဟုတ်တယ်မလားဟာဘာငါမှမသိဒီမောင်တဲ့ယူဘီမောင်တဲ့ခင်ဗျာလားဘာဖြစ်နေတာတော့ဘာကြီးရလဲလူလားသေးရမှာပဲဘာကြီးဒီသက်ရရောက်နေမသိဘူးတဲ့ဟုတ်လားသိပြီပါလားသိဘူးအာမင်းပြောမကိုဆိုးတယ်ဘယ်ဘယ်အားလုံးပြောနေတာတော့အခုကျွန်တော်တို့ညောင်အစီပြေသွားတာပြောချင်မှာပါတော့လူကြီးရဲ့စကားတော့တော့မရငါတော့လူကြီးပြောအစီပြေမင်းစီပြေလားမင်းရတယ်ငါဘာပြောတဲ့လူလို့ကောမင်းရအေးကဲပါပြီလားအေးလက်သွဲနှစ်သက်တော့မယ်လို့ထင်နေကြလားအော်ရန်တော့အပြည့်ကြည့်ရင်ဘောတို့ကနေပြီးတော့ကောင်းညမောက်တွေးမယ်။ဟာကောင်းညမောက်တွေးမယ်။ဟုတ်နေ။အမေကနားနားနေတယ်ကွာ။အဲကောင်းညမောက်ငါတော့တည်လိုက်။ဟာမလားတော့ပါဘူးကွာ။မင်းတို့ကောင်းညမောက်အရောက်ငါအလုပ်ပြီးဒီကိစ္စဆက်လို့မင်းမတော့တည်ရတော့။ဟုတ်ကဲ့။ဒါတော့။ရမင်းလည်းပြန်လာတော့ဟုတ်ကဲ့ဟုတ်ကဲ့အကျော်ပြန်လာကြလားဟုတ်ပြီမပြည့်တော့ခင်ဗျတုတ်တုတ်တုတ်လာပါဗျဟိုငါ့မျက်လုံးထဲမှာတမျိုးပြင်းနေလို့ကွာဟိုဒီရွာနေရွာကဟိုနေဟုတ်တယ်ဟုတ်တယ်ဒီရွာနေရွာခင်ဗျားတို့ခေတ်ကလို့မဟုတ်တော့ဘူးအားလုံးနေပြန်တော့စီးလုံးသွားပြီဗျချုပ်ခင်မှာအားလုံးပြောင်းလဲပြလိုက်တာဟာဒါဆိုရင်တော့ဝမ်းသာစရာမအောင်နေရဟဲ့ဟုတ်ကဲ့ဘုံဟုတ်လားဒီကကျွန်တော်အောင်နေပါဗျမလီပူအောင်နေရကျွန်မမမြဝင်လေရှင့်ကိုတောဆုံးမြေနဲ့လိုက်ရှာလိုက်ရတာရှင့်ကဒီမှာရောက်နေရပေါ့ဟုတ်လားဟုတ်ကူကျုပ်ကဘူအောင်လေခင်ဗျားကမမြောက်ဘူးဟုတ်လားဟုတ်တယ်လေရှင်လေးတော်တော်ရက်ဆက်တယ်လူရက်ရှင်ထဲမှာတော့လေဘူအောင်လေကမမြောက်ဘူးချစ်လိုက်တာဆိုတာချစ်တယ်ချစ်တယ်နဲ့တဖော့ပါပြောခဲ့တာကျုပ်ကခင်ဗျားကိုချစ်တာဟုတ်တယ်လေဘာလဲရှင်မချစ်ဘူးလားချစ်တာပေါ့ဗျာအာပေါ့ပေါ့ကိုမရှင်ဘာဖြစ်လဲကျုပ်ကနားလေကိုရှင်းပြအောင်လေဗျာခင်ဗျားကလေရှင်တော်တော်ပြောင်းလဲမြင်တာပဲရှင်ကိုကျွန်မအထင်ကြီးခဲ့ရည်အားလုံးကလေတဲတဲကိုရေသွန်းရေပေါ်မှာအယုတ်ရေတိမ်ပေါ်မှာပကြီဆွဲဆိုအားလုံးလကားဖြစ်သွားပြီဗျာရှင်ကအကွက်ကြဲကြဲရင်လည်းအယူခွက်နေမှာတော့အကွက်စိတ်စိတ်လေးနဲ့ရှင်းပြလိုက်ပါဦးသွားမယ်မြတ်တွေသမီးဟဲ့အောင်နေအောင်နေမောင်နေဟာဟေးဟိုကိုကြီးဘလို့ဖြစ်တာလဲဗျာရှင်းပြပါဦးဒီလိုကွာသူ့နာမည်မြတ်တွေတဲ့ငါတို့နဲ့အတူတူအငိမ့်ကနေတဲ့အငိမ့်မင်းသမီးလေးပေါ့သူ့ဖေကဇက်စရာလေးအဲ့ဒါငါတို့တွေဇက်ကားမောက်တဲ့ခါကျတော့သူ့ဖေကလည်းစိုးသူကလည်းခေါင်းမတန်ရရပြီအခုလိုစိတ်ဒနာဝင်လာတယ်လေဖြစ်သွားတာအာခုလိုကြားတော့လေသူ့ဘွားလေးကတော့တနာမှုကောင်းတာပါဗျာ။ခင်ဗျာကျော်စိတ်မကောင်းပါဘူးဗျာ။ဟုတ်ပါပါဗါတဲ့ကျွန်တော်တော့ပြောသားပါပြီ။သူ့ကိုသူမမျှဝင်နဲ့။ကျွန်တော်ကဘူအောင်နေတယ်။ချစ်စရာလေးဗျာ။ဟမ်။အော်မဟုတ်ဘူးဟိုပါပြတော့ဟာကိုတို့ရွာထဲသွားမှာလား။တော့လေ။နောက်နေ့မှကျော်လာလဲလဲမယ်နော်။ဟုတ်ပါပြီ။ဟာမသမိနောင်လိုက်ရအောင်။ဟာပြီတော့သွားပါ။နေရမမျှဝင်ဟေးရေလာပါတော့ညာထွေးမျောလာပေါ့နေရေလာပါတော့ညာထွေးမျောလာပေါ့မောင်လေးရေလာပါတော့ညာထွေးမျောလာပေါ့ဟာမောင်လေးလည်းမဟုတ်ဝက်ကြီးဟမ်ဟေးငါဝက်ကြီးတယ်ဟေးမင်းဒီကတည်းကငါဘာထိကြိုက်တယ်မင်းရယ်ကျွန်တော်တို့လေဘာလဲအလူကန်လေးလားအလူကန်ဆိုတော့လေကတော့ပါသေးရဲ့နော်ဩကတော့ပါသေးရဲ့လားလာလာပြတ်မလေးကိုကိုကအလူကန်နေမဟုတ်ပါဘူးမြတ်တို့ရဲ့ဟိုကိုကသာဆိုပါလေတရောင်းသားရဲ့လားဟမ်ဟိုတရောင်းသားရဲ့ဆိုခဏနေရော
对了，没有阿表的，他没得空，暖着汤嘛，都表你的，我操，你看的，妈呀，暖哈暖着汤的没熟的，天涯看没有。Mian, dua dua orang ni, orang tua tak sih ni, tenar orang ni ada. Oh, Mian ada tenar ni, tua ngaruh terang dah ni, biru je, aduh bari, mata ribal lah orang. Macam jauh ni, orang kan? Ya deh. Ima, terang dah itu lucu ni, nama lagi. Kau tu apa? Eni cakap. Eh, yang nama pianlah tau Mian. Mian deh, kau tu dekem mami bila jadi, cik. Mami bila. Mami bawa. Oh, kau yang kau cik kau ni, mami bawa tu, mami bawa je ni. Oh, Mian deh, kau mami apa เอาเนี่ยเอาเนี่ยลูกก่อนเลยบ่เอาเนี่ยบ่เอาเนี่ยมันมีล่ะตีตาเลยฮะตีล่ะตีตาเปียนไปอีกรอบพี่รู้สิไม่ตีหูตัวพาเปียวมาไม่ตีบ่พี่ตีอยู่แล้วนี่กูดิเกมันไม่เห็นเนาะบ่เนี่ยดิเกมันไม่เห็นเนาะไม่ตีตาเด้ญาทวินพ่อญาเวญาเวมันญาเวมันญาเวตีมาบ่เอาเนี่ยญาไม่ญาเวซะตุยลงมาเลยตีตะโลไม่ตีตะโลเนี่ยอายุกว่าเนนตัวเลยอะคู่จ้ะดิยาเปียนอายุกว่าเนไล่ดอกสิเนี่ยมาบ่โลคันซาอ่ะแลบลูเมียเปียวไล่ได้แล้วมันไม่อยากหวยใช่มั้ยยังโอ้คันซาตัวเราโหตลอดเลี้ยวคันซาเนี่ยบาดนี้มันไม่อยากหวยตีล่ะกูอํานาญเปียวอ่ะมั้ยสู้ยังไม่อยากเปียวไม่อยากเปียวไม่อยากหวยไม่จ้องนี่มาสู้งาไล่ด่าดิอ่ะพ่อใช่มั้ยไอ้เมียด้วยก้าวหมูงาเปียวไปนี่มาเนาะเหี่ยวตัวดาเพชรนี่เนาะอ่ะพี่ล่ะก้าวไล่ด่าล่ะไปเอาหน่อยเฮ้กูไปเจ้าโกวิงเนี่ยดอกอ่ะเนาะอ่ะสาสําตาเนี่ยไปบอกเขาเลยมั้ยตีล่ะ อ่ะเนาะอาสาสําตาเนี่ยไปบอกเขาเลยมั้ยตีล่ะอ่ายอมไม่ว่าจะเราจะมาลาบาเนี่ยลูกยังปรมังก็รู้อลุกันเนี่ยพี่รอตรองซาเลยอะกูโกวิงเนี่ยใจเมียไงญาတော့มั้ยเนาะเหี่ยตัวเหมือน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 ตัวเหม
ไอ้တော့မမြဝင်းရဟိုဘက်ရောက်သွားမယ်တောင်းတာအိမ်ဆောင်ဟာဟာဟေးဟာโอ้งาหูไม่ยอมป้อมเลยပြောတာဒါဆိုင်လိုက်လိုက်လိုက်ဟာဟာဘူးလေးတို့ဘယ်သွားတာဟာပြောပါလားရလားငါတောင်းစားတဲ့မင်းဘာလုပ်မလဲဟာငါလည်းမသိတော့ငါလည်းဟာတာပဲသိရောအဲ့တော့မင်းကတောင်းလာတာမင်းအိမ်ဆောင်ငါတော့သွားပြီကွာသွားသွားသွားမင်းပြန်လာဟေးဟေးငါတောင်းကပြင်းလို့ပြီလေဟေးပြောင်းလဲတော့ပြင်းမခဏဟေးဆောင်ကိုဘချင်းနဲ့မဝင်တော့ရင်ရောက်နေကောင်းမလေးအလန်းလေးဆိုမတန်းလေးလေကွာနှစ်ပေါက်လေးကိုအေးဘာဒီတော့ညမျိုးပြုတ်လို့လောက်မှမရှိဘူးကွာအကောင်းလုံးမွေးတတ်တယ်ဟေးကွာဟာရောမင်းဘာပြောတာလဲဘာပြောတာဟာမို့ကောင်းမလေးအလန်းလေးအဲ့တော့ပြောတာအလန်းချောလေးချောချောတယ်ဘာလို့ချောလဲဘာလို့ချောလဲဆိုမင်းကရင်းကြီးဖိတယ်မရှိကင်မိုးထားတဲ့အတိုင်းပဲကွာမင်းကအကျုံတရားကြီးကွာဟာဟေးဒါမဲ့ကောင်းမလေးဒါနော်ဟိုစမ်းနေလေပေါ်သေးတယ်ဘောက်တူလေရှိတယ်ကွာဟာရောက်ပူယုံလေရောက်မပြောနဲ့တော့မဟုတ်ဘူးဘာလဲအဲ့ဒါတခန်းလွတ်နေပြောတာတခန်းလွတ်နေဆိုကျန်တဲ့ခန်းနေမအားဘူးပေါ့အေးလူတွေပြည်နေတယ်ကွာအိုက်ခန်းဆောက်လိုက်မှာကွာဟာရောက်ခိုင်းပြောနေတာလေမင်းကတော့ဟာကောင်းမလေးအုံးတော့တိတ်မကောင်းဘူးဟုတ်လားအေးမင်းတနာပါတယ်ကွာနော်ဟာရောက်ဟမ်မဆိုးကွာမဝင်းကိုပြောတာအေးကွာယောက်ျားကြီးနဲ့နော်ဟောတခါသေးဖို့ကွာမင်းရတယ်ဟာမင်းမပြောတာလေကောမလီကိုကောမလီကိုအဲ့လိုပြောသမှာကွာဟေးမင်းရရောလွတ်နေတယ်ဆိုမဲ့ပြင်သုံးမရပါလေကွာမင်းရတယ်အုံးတော့မကောင်းလို့မပြင်သုံးဘူးတခါသေးသုံးတော့ပါကွာဟာဘာပြောတာလဲ तू အုံးတော့မကောင်းဆိုမဲ့အဲ့လောက်ကြီးမဟုတ်ဘူးလို့ပြောတာလာသမှာရောဝင်ရောလာပါဟာဟေးမင်းတော့သာပြင်ရတာမောင်းတာတွေမလားဟုတ်ပါတယ်ကွာဟမ်ဟုတ်ကွာသူ့နမဥပချင်းလေဟိုမဝင်းစတာအမနာမည်မမဟုတ်ဘူးပြောချင်းတော့လောပြီးတော့ပြောသွားတာပြောလိုက်မိတာဟိုထက်နဲ့ဟိုကိုကြီးပတ်ချီတို့ရောက်နေရဲဆိုတော့ဟိုတုတ်ကြားတယ်ဟိုခုဘက်ရောက်မှနေမှာလားကျွန်တော်ရောက်မှနေမှာလမ်းမောင်ကနေမှာလေကွာဟုတ်တယ်ငါတို့အိုးမဲအိမ်မဲတွေကွာကိုပချင်းကျမတို့ကဘူးပြန်မှာကျမရင်ရှိတယ်လीတော်ဟိုငါရောင်ဝဲလို့ပါမိမရေဒီလိုမောင်းတာရင်ဟေးငါတို့ကလည်းဟိုရင်းပြူပြီးတာဟိုရာပြူလိုက်တော့တခါတော့ဟိုရင်းတန်းလုတ်လိုက်ရတာပေါ့ကွာရှင်းရောတော့ရှင်းပါတော့နော်ဟုတ်တယ်တို့ခရစ်နောက်ဆုံးဘာလို့ချက်ပြောနေရတော့ဟိုဒီလိုမောင်းတာနေဟိုမောင်းတာနေတော့နားလေရောအမလည်းရှင်းပြလိုက်တော့ရှင်းပြလိုက်မဝင်ရှင်းနေတော့တွေ့နေမယ်ဘူးပိုးလေပိုးလေပိုးလေလေဒီတဘူးကမမေးပါဘူးဒီမှာမေးနေတာဟိုကျုပ်နေမယ်တားတယ်မှာမဝင်မဝင်ရှင်းရမလို့ဘူးตาเรโอเลทวินโยอ่ะงဲနိုင်งဲပါတဲ့စစ်တီလီตาတင်ဘာလဲဟာမဟုတ်သေးပါဘူးไอ้ทูတဲ့အတန်ကမဟုတ်သေးဘူးပြန်ดูသားตาတင်ဟုတ်ပြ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 ဟာမကြိုက်ပါဘူးအဲ့ဒီတန်မဟုတ်ပါဘူးပြန်ทูตาတင်ရှင်ဟာဒီဦးလေးဟာအဲ့ဒါမဖြစ်တာလေပျော်ပြဲနေရပဲကြည့်ပါဦးအဲ့ဒီဆိုမားမလေးအတန်မမာနဲ့ထူရမလေးဘာဖြစ်လို့အလောက်ပျော်ကြနေရလဲဘူကားဆိုလဲဟိုမားမယ်မားမယ်မားလိုက်တောက်တာလို့ပြောစင်းတောက်တာလို့ပြောလဲမိသွားတာမားမယ်မားမယ်လို့တာတယ်ဗျာအဲ့လို
ုံဆမ်းမှာအဲ့လိုလုံဆမ်းမှာဘလို့ဘလို့အတိုင်းကပျော့ပြဲနေရလဲဟုတ်ပါဘူးဒီမှာနင်းတော့လေပြင်ကိုပြင်ရအောင်မသိလားဟိယမင်းပြောတော့မင်းသူ့ကိုပြင်ပါဆိုခုသူကမင်းကိုပြန်ပြင်မယ်တဲ့ငါလွတ်နေတယ်သူသိလို့နေပါဘူးဟိယဘာရှုပ်နေလဲဘာရှုပ်ချက်ပြောနေရလဲနင်းရဲ့အကျင့်နင်းရဲ့အချိုးတွေကိုပြင်ကိုပြင်ရအောင်မယ်အခုလည်းကြည့်စမ်းနင်းချက်ကိုနင်းကြည့်စမ်းอ๋อกูกำลังจะถั่วล่ะสรุปยีไม่ซี้แกอ่ะไม่ย้อนเนี่ยแหละไอ้ฉอกเนี่ยแหละตะด้อออกตัวนี่ฉีล้างเปลี่ยนเนี่ยมะล่ะตะด้อดิบ้างอ่ะกูก็มานี่จองอ่ะก็โยนนี่นี่ตะด้อกล้วยพี่ตัวมาเลยพี่อ๋อไม่เข้าป่าวเฮ้เนี่ยแหละงาเราตัวมาโหเป้ยัวอู้อ่องมีฉีตัวมาเนาะมะแน่แผ่นยัวนี่ก็พยายามตันชี้ลงปุ๊อ่ะตัวต่ายเหมือนมะลุตะด้อโหเป้บ้าไม่ใส่อูเอ้มะเลนี่โดจองนี่ก็ไม่ติ๋นขัดมั้ยเนาะแห่ตาเนี่ยงาเปียวเอามั้ยเนาะนี่ลิพยาอาจารย์ปะบิถะด้อตวาลูกอ่ะเนี่ยงะแยจี้มาเนาะนี่โมโจ้อ่ะปิดฉ่าออกมาเฮ้ยเปียโมโจ้ปิดขะไหนซะมากว่าเนี่ยบ่มีลูกงะโมโจ้ตวาลิกောက်บิตวายองจี้ลูกงะป้าปิยะแหละตะกว่ามีอ่ะตะမျိုးสึกฉะทุ่ญโหนี่ไม่ใจด่าซุลิงะบ้าบ่มรู้งะเล่มมาเลยติล่ะงะเล่มมาตะเกเปียวอ่ะเนาะตะเกเปียวด่าบ่ฮะนี่เล่มมาลูกอ่ะတော့ลิเนี่ยทุ่ญอยู่ไอ้ฉิกกูยาปีตาบ้าเสียบ่มวยไก่ละมวยไก่เฮ้ยบ่รู้มวยไก่มาเลยงะอเปียวลงว่ะล่ะงะเปียวลงว่ะทุ่ญโหนี่ตะเกเปียวอ่ะเนาะเงินแล้วตะไก่ပြောอ่ะเนาะเงินกริติยามาเนาะมะลีทวินญัวลีกริติปีตาเอ๊ะไอ้โลกริติยางาใจดิเอ๊ะโลมากริไม่ดีโลอ่ะรอเนาะตาดิงอพ่าขึ้นเลยนี่ถ้าไม่เจอมามะล่ะทวินญัวลีติปีตาโอ้โหตัวชื่อบ่ล่ะไอ้ติน่ะจ่ะนะเว้ยเปลี่ยนมาฮะงาตะไก่เปลี่ยนมาอย่าบ่ฮู้ดิเม็งบอกว่าตู้โอเปลี่ยนไปมาซุเม็งคู่เม็งก็เป็นเปลี่ยนเปลี่ยนได้อ่ะบิงาตู้แท้ลွတ်ตัวโลบ่กว่าเม็งแลยูเน่บิเนาะหึดเด้หาชิยูยูตัวล่ะเฮ้ยอ่ะไอ้ตาแดงอ่ะทุ้งอยู่เว้ยอ๋อไอ้ตาแดงอ่ะทุ้งอยู่เว้ยอ๋อเอ้ยๆๆได้อ่ะเอ้ยๆๆบ่แม่ลีบ่ออกนี่เจ้าแม่ไม่เหมี่ยววินลีရှင်တော့ဆုံးမြင်ไล่ชาไล่ย่าราရှင်อ่ะဒီมาရောက်နေရဗောဟုတ်လားဟုတ်ๆจกก็บูออกเลยခင်ဗျာမမျက်ဟုတ်လားဟုတ်တယ်လေရှင်လीတော်ရက်ဆက်တယ်လူဓာတ်ရှင်เนี่ยมาတော့လीဘူအောင်เนี่ยမမျက်ဝင်ချစ်လိုက်တာဆိုอ่ะချစ်တယ်ချစ်တယ်เนี่ยတဖို့ဘာပြောခဲ့อ่ะจกๆခင်ဗျာကိုချစ်တာဟုတ်တယ်လीဘာလဲရှင်မချစ်ဘူးล่ะได้หว่าไม่ได้เนี่ยเอ้าเนี่ยเอาไม่ป่ะพี่อ้าวโคตรได้จ้ะหึเอาได้เอาได้อย่างอย่างเบี้ยมันนี่น่ะมีเนี่ยมีเป็นเนี่ยเอาด้วยดิฮ้ออดิมีเผ่ไก่ตานี่มันลูซี่ตัวญาติมาไม่เห็นน่ะโอ้ยบ้านชอบโดนน่ะเนี่ยเอ้าโดนอ่ะเต็นนูนี่อย่าพูดอย่าโคตรได้อ๋อမင်းအမြရွေးအိလာတက်မဲ့နေရောမင်းအဲတဲ့နှလုံးသွားချတာလားခုတ်တိုက်တာဘာရှောက်ပြောနေရလဲဘိုးကဟောအမြရွေးလို့ကဆတ်တူရဆတ်ချစ်ချစ်တို့နေတိုင်းနေတိုင်းဘာရှိပါမလဲထိလို့မထားဘူးဟဲ့အဲ့ဒီထိလို့ရတဲ့ရေခုန်တန်တွေအတွက်ဒီမှာကျန်တနက်အပြည့်စုံတယ်အတူလားရှိတာကြိုက်လာပြောတဲ့ကွာမင်းရတယ်ဘယ်လိုလဲဗျာကြောက်ဝင်နေမကြီးဆိုတော့ဘာမှဖမ်းခိုင်းနေမင်းဘယ်ကနေဝင်လာလို့နောက်တကားကလေตาเล้งเหมือนล่ะเม้นไปหรอไม่ไปอ่ะก็ไปบ่ทันกันเนี่ยอ๋อมื้อนี่ถ้าเจอเนี่ยง่าท่องจ่องลงง่าอยู่ล่ะเลยสุดาเม้นด้วยอยู่ล่ะล่ะพอดีมาอวิซ้าดิอวิซ้าดิโอ้ยฮะดิมาเลยกันทีอุทกถ้ากันทีอุทกพอดีมากันทีแท้น่ะจ้ะกันทีแท้น่ะเนาะกันทีแท้น่ะเฮ้ยไปซ้ายอยู่อ่าฮะเม้นแชร์ดิพอดีมากันทีบ้องมีกันทีขบัดโอ้เม้กว่ามากันทีเอ็งดิจ้ะเชียวจริงๆอ่ะไม้ท้ายอยู่เหรอวะอ๋ออยู่เชียวดิเอ๊ะบ่ว่าทายวุ้ยบ่าดอกยูมาเลยอ๋อเฮียไม่ป้อรอกะไม่ยูเลยดิญาติเลยเอาไม่ยูเลยญาติเนี่ยยูละหมดอ๋ออะน่ะตัวรู้จริงจําไม่ได้เลยลูกว่าจําไม่ได้แหละครับดิเนี่ยแม่ตัวใส่เนี่ยอ่ะงาไอ้ใส่เนี่ยกูซาไปเฉยกูยูเลยบ่าว่าคือชี้ลงตะซาซีเนี่ยอ๋อบ่เมียไม่ยูบ่าเลยตัวบ่าเมียอะน่ะเลยยูได้ครับตัวอ่ะเมียกูดันวินเนี่ยบูออนไลน์พี่ใส่กู้ยินทาดิตู้ได้เพียงมึงอ่ะบอลเลยลงอ่ะมาบอลเลยไม่รู้จริงป่ะอ๋ออะแล้วมึงไม่แม่วินลงอ่ะอ่าเหี้ยงา6เราไม่ลงได้หรอกเอ๊ะ6ไม่ลงได้มึงบอลเลยลงงาบอกได้ไตลงซ้ํามานี่เจเนโซหาได้มึงตัวมันตาเรซัวก่อนเลยมาช็อตตะลุเนี่ยไอ้รอนี่พี่เนี่ยดีแล้วมาทุบอยู่จริงออมเนี่ยออมเนี่ยใส่ยี่อ่ะญาเบลเลยไอ้เต้นนึงโหลดิกาเลนี่เนี่ยโจ้ซะไล่ไปสุดฉุได้ซ้ํามา
没没穿呢，俺穿的。哎呀，没那么穿的，俺。没那么穿的呀，你这衫俺不往里撇倒。哈哈。你弄弄什么没呀？哎呀，买了。俺买的这个。你来马路啊，罗哩？你要穿牛仔裤呀，比他。爸，爸，不会的，不会的，哎，爸，你不会干嘛嘞？俺不要弄完了，俺不要弄嘛。舅舅，你这个叫啥呢？你来这个叫啥呢？你给你弟干嘛呢？不哩，穿牛仔裤给你弟比他。哎，俺给你弟干啥去嘞？哎，俺给你弟撸啊罗，是吧？打的我怕去嘞。俺爷爷教我，俺不想去。哎，不留困啊！我第一天，厉害了哇！我第一没生气的哇，啥都搞了。哎呦，没人来的，没生气了啥嘛？没生气的，没生气的。哎呀，现在不得了，你老阿姑干嘛哇？罗永旺，嘿嘿，罗永的家伙，哎呀，你干嘛罗永的家伙？包装罗永没，不罗永的家伙，都是，没有，现在不得了，要不要来？没有，过过来没？啊，这都是条路过，没有，这都过过来，慢路啊，罗的。过过味道呗，毛罗罗没得味道嘛喏。哎呀，我吃熟了，扒的，扒的，扒的了，扒的了，扒的了，哎，扒的了，没地了，没地了，哎，俺表表没，俺还说没地，哎，没地，哎呀，这也得表的，不是说没地，哎，你看鸡的，不要鸡，哼哼，都到花了，哎呀，没没人来也扒不了，没不，这也得表，到那菜鸟啊，冷那边，哎，路上嘛，对呀，俺表没，这也得表的，你烧的那鸡嘛的。没呀嘞，我俺爷爷的啥子啥工啊，对家了，没得对的。好比，俺说人，俺表妹吃也对别的，没欧弄的对，那弄那的对吃没啥瓜，那弄那的看啥瓜，看啥么瓜，六三六三，这个咯，吃素的，不浪的，不浪的，家务的，那都没比你们身上几个的苦，俺那家务，你家哈，对面的三娘的苦，哎呀，那三十真是。等一下，哎呀呀呀，俺得清理过，没找到哪里，找了过呀，没找到，没那是没朋友都快加我，朋友都那么加我，我给啥老师也没有，那老师也给啥，我讲往年的事的，老妹，哇，俺讲妹妹身上的，我往那边偷了什么？俺身上的呀，都叫我，俺叫身上的呀，哎，没叫没身上，没叫没弄的，啊，过来俺叫俺老屋的，没有没你啊的瓜，哦，没你，过来过来嘛，俺把路拉没你啊的，哎，没路了过呢，哎不，他要没慢慢进来了。怕我脑里看你了，每次也见见你吧，一样了，拿刀你啊的。干嘛你也没有身份证的啊？我，哪里身份证？哪里身份证？哎呀，没买烟来的，等下去。啊，不好不，还干嘛你没有不露身份证来说？啊，那俺表没身份证了。露什么？对呀，这个了，干嘛你没有身份证说？看你问你八点钟没有身份证了？你不要唬的我，我他说俺干嘛了？他没八点钟打我。不，俺说俺干没。这个干嘛？这个干，真的干嘛喏？真的有干。OK， 那么你不要问嘛，咱们阿罗没干，没哪一样嘛。哎，我没嘛，我没了，没人来的。你表呢？包括也表，多要多多要，没多了，没多了。那这个啥孬家伙？没我那表的大嘞，俺谁问的？没表的路，俺阿弟讲嘛了，大人偏干没输赢哦。哼，大人我八天的嘞哦。我听他了，这在拉住了我。大人，大人，你怎么？你呀，可要你呀，没必要装。你只有把给这，我拉住了。怎么样？俺也那龙最大的呀，没脸面露出来了。俺今天要要来了。好的。就这样。要大人，大人，俺还要叫他们呢。俺等你嘛，等不你了。谁呢嘛？等你那个木子没有地要，他还叫他来。我跑了。你妈呀！大人出来拿来了，啊，真的不得了！这大给你一头，那老母啊没说，可
ခေါင်းထဲမှာတံမိုးဆွဲထားပြီတာသက်သာကြီးသက်သာကလုံးတယ်နိုင်တယ်ကွာအေးအေးအောင်တွေကိုဘောင်ဝင်တဲ့စကားလေးလာပြောမနေနဲ့ဒီမှာအချစ်ချင်းတူရင်စစ်ခင်းယူလို့ရဆိုတဲ့စကားကဘောင်ဥစားကြီးရရှိတယ်ဆိုနင်ညံမတင်ကြားဥမှာပါကွာကြားဘူးလေကြားဘူးလေအဲ့စကားလေကြားဘူးယုံနေမဟုတ်ဖန်ဒရာတီအောင်ကိုကြားခဲ့ဘူးလားဘာလဲရှင်တို့တယောက်ကလေဒီနေရာမှာဇက်စင်ဆောက်ပြီးတော့ကြားတာတော့မလို့လားဒါဆိုရင်တော့ကျမကိုယ်တိုင်ဇက်စရာလုပ်ပြီးရုပ်သေးရေလို့ကြုံဆိုင်ပေးမယ်လေဘလို့လဲကျွညွကျွညွကြိုက်တဲ့ကျိုးဆိုตาเรียนป่าวีดาเวติล่ะพี่หมอไม่เหมียวโจชุโลษะยุอูป่าเลยสู้บัวเนี่ยเล็บไปจี้เลยมาฮะทีนี้ป่วยอ่ะတော့จี้ก้าวมีเฮ้ยปัญญายုံตวินมีกะไล่ลูกก็တော့ยုံนี้တော့ป่วยทอดตัวมาทีเนี่ยกว่าปริตติวะวะกวยเอาอาไปไล่เมชิโจเสียดิทวินญูกูอ่ะเต้สู้โลทวินญูโกบ่าวป่ามาลาเกวุสู้ยินเนาะဒါတကြီးရဲ့တမိုင်းကိုရမ်းအောင်ရေးဖို့လေ။တာရင်ဝင်မနေဘူးတော့။ဒီမှာဒီမှာမပြောင်းဝင်။ဘုံနေရလွှမ်းပြလို့မှလမ်းမလာခဲ့ဘူးဆိုရင်တော့ဘုံနေရတမိုင်းကိုရမ်းဖို့တည်းလေဝင်မနေဘူး။ဟာအောင်ရင်ဟဲ့။မင်းဘာလို့မှလဲလှုပ်ဆက်ရှိတာလှုပ်ဆက်မှာမင်း။ဟဲ့တာရင်ကိုဖယ်ပါလားမပြောင်းဝင်ကိုရအောင်ယူပါလားမင်းလှုပ်ဆက်။ဟဲ့တာရင်မင်းမရမင်းကိုမွေးပြကြလက်တွေချေချေအပြည့်စုံနေတယ်နော်။အပွဲပွဲနှွေးလာသမျှဒီပွဲမှာလွဲလို့ရတော့ตาเนี่ยဆိုတော့ကောင်ကရွာပြင်မှာထွက်နေရမယ်เนาะမင်းဟုတ်တယ်မှန်တယ်သူရဲကောင်းဆိုတော့လေတယောက်ပဲရှိရမှာရှင်သေးဆိုတော့လေတကောင်ပဲရှိရမှာမှန်တယ်ဗျာအဲ့စကားတော့ထောက်ခံတယ်ဒီမှာမင်းတို့ဖတ်ထားပေါ့ခုတကူထဲမှာရှင်တဲ့နှကောင်အောင်းရုံထုံးတယ်မရှိဘူးကအောင်းတော့ဘာဖြစ်လဲချီးစော်နေတာပေါ့ကွာဟဲ့အဲ့ဒါဆိုမင်းစူတိုင်းပေါ့ကွာဟေးပါတယ်ချီးစော်မင်းကောက်စားပေါ့ကွာမင်းမင်းစူပါလားကွာကဲပါဘာပြောနေရလဲဒီမှာကျမကလေမမြတ်ဝင်းလောက်ရမှာလားထွေးညိုလောက်ရမှာလားအချင်းမြန်မြန်ပေးစလာရွေးမယ်ဟဲ့အောင်နေကြားရလားကြားတယ်နောက်ဆုံးမိတ်ဆက်ပေါင်းလိုက်တော့လေဆက်လိုက်ကငါဖြစ်နေကိုမစစ်တောင်းမှာလေဝါတော်ပါတော့ဟာမတောင်းမနဲ့ကိုဘတ်စီဟာတီကောင်အောင်နေနဲ့ကြောက်တာတွေကလေနှက်ကောင်နဲ့တကောင်မရှိပါလေကွာဘာမတောင်းမနဲ့အဒီဝေးဒီမှာဒီဆောင်ဝေးတယောက်ကအောင်စည်းဆုပ်ကိုထွက်ပါရမှာဒီဆောင်ကဖြေဖို့ပြေးပါရမှာကမင်းတို့ကမင်းတို့အဖြေပဲထုတ်ထုတ်ဇက်လိုက်ပဲလုပ်လို့ကွာကိုဘတ်စီပြောကျင်လာတော့လေအရွယ်မပြည့်တဲ့ဘလာစားအုပ်ကိုဇက်နဲ့ထုတ်ပေါင်းရလို့မရဘူးအဲ့လောက်ဆိုမင်းတို့သဘောကောင်းပါတယ်မောင်နီရဲ့တယောက်တည်းရေးချင်တာကျွန်တော်ဟဲ့ငါရေးပါကွာငါရေးပါဟဲ့ငါရေးကွာကိုရင်ကိုပြည်ဟဲ့ခေါ်ပါခေါ်ပါပဲလာမောင်နီရဲ့ဘာမင်းတွေ့လဲလာပါမောင်နီရဲ့အာအဖေနားရတာဗျာဒီကဒီပါထိထားပါတယ်ဆိုအဖေအလုပ်ကြီးကကြီးစမ်းမအောင်ကွာကြီးစမ်းမအောင်တတ်တဲ့တကူကွာငါတော့ချင်းဖို့လေးတော့မအကဲမခံခဲ့ရတာအခုတော့တန်တန်ချက်တည်နေမကျင်နဲ့ဘူးအမေရတော့လေမလုံးမအောင်မကျင်နဲ့နိုင်ဘူးငါသားလေးကိုလေတန်ရအနာတွေကဖြစ်အောင်လုပ်တဲ့သူကအမိရံသူပဲအမေအမုန်းဆုံးလိုပဲသားဒင်းရလေတစ်ချိန်ကအဖေအချစ်ဆုံးဖြစ်ခဲ့ဘူးလေဆိုပေမဲ့အဖေပေါ်မှာတစ္ဆာမရှိခဲ့ဘူး။နှစ်ရွာမတည့်အောင်မကားလို့ကပိုင်းနှစ်ချမ်းပြန်ပြန်ကွဲသွားရင်တော့မှလေအဖေနောက်ကိုကောက်ကောက်ပါအောင်လိုက်ပါမယ်လို့ပြောထားခဲ့ပေမဲ့တကယ်တမ်းကျတော့ဒီပြေကောင်နဲ့ယူသွားတယ်ကွာ။အဲ့ဒါဆိုလို့ရှိရင်အဲ့ဒီဥအောင်မြင်ဆိုတဲ့လူကအမေချင်းတဲ့နေရာကိုရောက်မလာခဲ့ဘူးပေါ့။ဟုတ်တာပေါ့သားရဲ့။အဲ့ဒီလူကလေနည်းနည်းမှတတ်တည်မရှိခဲ့ဘူး။မိမသားဖြစ်တဲ့အမေတော်မလေးသူချိန်ထားတဲ့နေရာကိုရအောင်သွားခဲ့သေးတာဒင်းကလေတတိလဲနဲ့ဂတိလဲမွဲတဲ့လူမျိုးသူ့လိုလူမျိုးကိုလေအမေမယူခဲ့မိရအမေတော်တော်ကံကောင်းနာသားရဲ့မဟုတ်ရင်လေသူ့လိုလူပြောလူရဲ့တယောက်ကိုမသားအဖေခေါ်နေရအောင်ပါအဖေဘက်ကမှားခဲ့ပြီတာတော့သားရဲ့မိုးကျူရွာနဲ့မိုးပြရွာနှစ်ရွာညင်ညွတ်ပါစီပေါင်းစီပါစီဆိုပြီးတော့အဖေသူနဲ့တော်တွေ့မိတာကအဖေရဲ့အမားပဲတကယ်တမ်းကျတော့သူတို့ကခွေးပြီးကောက်ကြည်တော့စောစတော့ခဏပဲဖြောင်းတာအသားကြီးလူရသူတို့ခဏပဲဖြောင်းဖြောင်းတအောင်ပဲဖြောင်းဖြောင်းကြာတားချစ်မနော်လာနင်းပြီးတော့ဒီကောင်လေးကန်ဆိုးရနေပြီနောက်တခါတားနဲ့စုံတဲ့အချိန်ကတော့ဒီကောင်လေးတိမ်နေစေရနေပြီကျွန်တော်ဒီကောင်ညာမှာမဟုတ်ဘူးမညာနဲ့သားမေးဖို့တော့မလဲမညာခဲ့ဘူးအဖေတော့မလဲပြိုင်ပဲအခုတားကပါနှလုံးသားကြီးရကိစ္စမှာပြိုင်မဲ့ဖြစ်လာပြီဆိုတော့ဟဲ့တား
โซราโซกว่าโซราโซโซไม่เป็นไรจ้ะเนาะสิทธิ์ชามอะเตยแต่ไม้มาเลยอโบบัวเนี่ยอ่อนนั้นถูกแก่ตรุอกูจုတ်ละแท้มาเลยดิไอ้กองนี้เนี่ยปัดตะบิชုံแว้ซัวเบร้องมาไม่ใช่เสียอูมิใจวะใจวะพี่อ่ะอ่อนนี่เนี่ยตะลิโกเลยอจุ้ยเนี่ยยงจีเลยเปียแล้วถ้าไอ้กองนี้เนี่ยต้วยโลชิงเนี่ยดิกองนี้เนี่ยแหล่จ้องด้วยเนี่ยฉิเซบิอ่อนแว้ขันมาไล่มั้ยอ่อนแว้สู่ละยังซ้วยบิดูละตักอะเต้ไถ่อ๋อไม่จำมาอ่ะ
စိတ်ချစမ်းပါตาเรโอบาทินแล้วสู่แล้วส่องบ่กว่าล้วนๆเนี่ยยากไก่ดาหมูสู่ว่าไอ้กองนี่ไม่จาเกติเสียอောင်เด้นตะม้ายโอลาหน่ายเนย้ายเข้ามาบ่กว่าเฉยไตเนาะเบกองปูแล้วสู่ว่าตีอ่ะมาบ่ตาเด้นอ่ะฮะโหญุนเนี่ยมูเปียยัวแบบกูป่าตัวเลยจ้าล่ะอะคือยัว2ยัวขึ้นนี่တော့ဘယ်လိုလုံးဝမနာမသိတော့ဘူးမှန်တယ်အနည်းကူပြောင်းလို့လိုက်ရှာဟုတ်တယ်သာဟုတ်တယ်အနည်းသမီးနမယဘယ်လိုပြောလဲကျတော့ဒီအသားတွေပါဗျာတက်ငယ်တော့ကျတော့ဝိုင်းပြီးတော့ကူပြီးတော့ရှာပြီးတော့သမီးလေးနမယမြထွေးလို့ခေါ်တယ်အန်ဒီလေးများနှစ်ယောက်ကသမီးလေးငငယ်လေးကကွဲသွားကြတာသမီးလေးကသူ့အဖေနဲ့ပတ်သွားခဲ့တယ်လေအခုတော့သူ့အဖေကစိုးဝင်ပြီးတော့သမီးလေးကစိတ်ကြွဝေဒနာတယ်လေဖြစ်နေရဲ့လို့အနေသတင်းကြားတယ်။အနေနေပါဦး။အနေသမီးရှိတဲ့နေရာတော်သည်တော်လိုက်ပြနော်။ဝင်းတာလေတားရဲ့ကျေးဇူးလက်တင်ပါတယ်။လမ်းယူရတယ်ရတယ်။ဘာကြောင့်အတန်ရောက်လိုက်ပါလဲ။မေးရမေးမသိသေးနဲ့ရှောက်ပြောစမ်းပါ။ငါကူညီရမယ်လို့ကူညီသေးတယ်မေးသဘောပေါက်လား။အနေကျွန်တော်ကိုယ်လိုက်ပြနော်။ညာသူလေးရဲ့ကျမ်းမာရေးချင်းဘုံတော်ရยาตัวนี้ใส่โยคะเฉยเลยอ่ะบ้ามันไม่ทูจาได้ป่าวตอกูเดียวแท้เนี่ยนี่ด้้วยเจียนด้้วยงิ้งเจียนงิ้งนี่ล่ะเว้ยสิบ้าเป็ดตนามาไม่ရှိဘူးไอ้ตาดีเนี่ยอองดิโค่นักกองกูล้วยโลษิงดิยาตัวนี้ใส่เนี่ยกูปูไปซู้ล่ะเด้ตอเอฮาอืมไอ้อองดิเนี่ยตาดีอ่ะแหละยาถุยเลี้ยงมาลาพี่รอเนี่ยสลุงอ่ะไจ่เนี่ยดิเนี่ยสลุงอ่ะรออ้ากูอ่ะหลอกแต่ดูดิอยู่ป่ะเว้ยတေရောက်တော့ရှော့ပြီးလဲတူတူကောင်းပါဟိုးကျုပ်လည်းအဲ့လိုဖြစ်နေနေတာပေါ့တော့ဒါနဲ့သူတို့เนี่ยကအတင်းကိုကြိုက်နေကြတာဗာလဲကွာဩအဲ့ဒါပါလာတာကွာကြောက်ပါကနေပြောဗာကိစ္စကိစ္စတော့ဗျာခင်ဗျားတို့ခေါ်ရဲဟောရီကညာထွေးလေးကိစ္စဒါညာထွေးလေးရဲ့အမေတဲ့ဒီမနေ့တော့ကြည့်ကြည့်ပါဆရာကတော့ဟုတ်တယ်ဆရာကတော့ထိုင်မောင်းဆရာကတော့ထိုင်မောင်းဒေါ်တိတိဒေါ်တိတိခင်ဗျာကြိုးလို့ရှိကိုစိုက်စိုက်မြင်မြင်ရောက်လာနော်ရှင်တို့ကကျမကိုသိနေတယ်သိသိတာပေါ့ဗျာသိတာပေါ့လူမမဲရင်သွေးလေးတယောက်ရရဆက်ဆက်ပြတ်သွားတဲ့မိန်းမတယောက်ရဲ့ဓာတ်ပုံနဲ့သူ့ရဲ့အကြောင်းလေးကြုတ်တို့ရဲ့ဆရာအိယာဝင်ပုံမြင်တဲ့ပုတ်လို့အမတန်ကြေကွဲစရာကောင်းတဲ့ဒဏ္ဍာရီတပုတ်လို့အများအားပြောခဲ့တာသူပြောတာလည်းမမားပါဘူးရှင်ကျမသူ့ရဲ့အမှုပညာကိုချစ်လို့သူ့နောက်လိုက်ခဲ့တာလေဖီဖီနဲ့မေမေကကျမကိုလိန်ပြီးပြန်ခေါ်သွားတဲ့အချိန်ကြတော့မှကျမတို့အင်တော်ကြီးကွဲပြီးဆိုတော့ကျမသိခဲ့ရတာအဲ့ဒီအချိန်လေးကစပြီးကျမလည်းစိတ်ရောလူရောအဲ့ရကဘုံဘုံလဲခဲ့တာပါနှစ်ပေါင်းများစွာပေါ့ရှင်ဒါလေးတော့သူမသိခဲ့ပါဘူးကျမကျမ်းမာရေးကောင်းလို့ตู้เปลี่ยนหน้าชาได้เฉยจ้ะรอตู้อ่ะไม่ရှိတော့ဘူးလीဒါပေမဲ့ဒီဘက်မှာကျမရဲ့သမီးလေးရှိနေတယ်ဆိုတော့ကြားလို့ကျမအခုလို့လာရှာရတာပါရှင်သမီးကျမလေးညတွေ့အတော်စီလာပါအောင်ကွယ်ဟာမလာကျမအောင်ဆုတ်ဆုတ်ချက်နဲ့ဘာဒီမဲမဲမတူဒီမှာဘွေးစိတ်လေးတက်နေလားဒီကိစ္စကသမီးရဲ့ဘွားနဲ့ပတ်သက်နေတယ်လာပါအောင်ကွယ်ခဏလာပါအောင်ကွယ်ဒီမှာပါနော်ကျမဘွားနဲ့ဒါဆိုအငိတ်ကတော့မှာပေါ့ဟုတ်လားဟေးပြောစရာကြီးပြောလိုက်လာမင်းလာမင်းအဲ့ဒီကပွင့်လာလာရင်
तू आप कोई ना मूव तमिये ठा तमिये अमे ये अमे चमा है अमे मिमी आले तमिये अमे ये मा हाँ मैं फिर नहीं माऊ अभी बियार होले चमा है मिया तेवी डे अमे तेवी बियार अभी आले तेवी मैं फिर नहीं मैं फिर नहीं लोग मैं फिर नहीं हूँ मां भी आले तमिली है मिमी ये ने मच्छी लाई था तमी है मिमी ये मिटारी ने तमिली को जाबे जने मिमी ने प्याला क्या नो तमी मिमी ने प्याला क्या नो तमी हाय भी हो नहीं आले भावले हैं माले हाँ भावले हैं माले जी माँ जी माँ सकाओ माँ मैं हुए प्याला हूँ ली भावले हैं माले मैं लाई भू नो जी माँ लोग आम लाई भू मैं हुए इबा तमिली है इबा इबा के चीनी यारो माही में ना टाइम है क्या चूड़ों ने टूटे मिले या टूटू ने जा टूटू काला जा रहे नहीं दिया ले मैंने वो सुरो तायों से यहाँ पे नहीं जा रही हमें ले माही है तू ये मिगे ये सुरो माही चाहे दिल्ली तक सोप्या भागा शिनोए क्या जाचे टेबले चमान नाले वाले टंबूले ठावारे तमिली हो टीते टी हुए थी, जो एमुए साउ साउ के रे चीज़ूरी हो, जब माँ पेटो माँ मम्मी बाउशी, चाबी में, ठीक पहुँचा टाइम सोई नो, तमिली हो जब माँ प्यान खोतवा लूँ मैं याने दियो, हो उन्हों में कौन है हाँ पाएंगा ली दियो, तो ले उन्हें प्यान लोग लोग जावा ना सारे ดูเสียกางกองจักรเราเหมือนตันท้องแจ่นออกมาซากองไว้ผมเอ้ยถ้าบ่ฮู้ติรู้เลยพอเราสู้ยิงโจมองสู้ได้กองอ่ะไอ้ทีมอ่ะขไปจองเนี่ยโอเคไอ้เมนูเปล่าเลยเอาไปมาเลยยิงวินเนี่ยมาทาไปโจซาไล่เปียวซาไล่ไปแล้วเฮ้มองเราลุซาออกมาโอ้ผมมาเสียเอ๊ะเปียวบ่ตะทีมมาอยู่ไอ้เราเลยกูเนี่ยซีโลย่าบ่ล่ะเปีย อ่าเนี่ยเมจอมองว่ะเนาะเบิรุโลยัวเนี่ยมาแล่เป็ดไปแล้วจองนี่แล้วก็หมูหมูที่ตัดไปแล้วโหโหจอได้จอมองเบ้กั่วกูบลูชวยเบ้เก้งก็บลูซามเลยสู้ล่ะเมนูก็เลยซ้อมอยู่ซ้ํามาเปียเมนูก็บ่ไปเอาล่องนี่ล่ะเซียเปลี่ยนแม้มาสู้ตะเพ่เนี่ยวายีไปล่ะอ๋อยีล่ะอ๋อยีใจตะหลอกยีเตยเอายีเอาไปล่ะเนาะ มองจอมมองมีนูบ่ได้เลยกูเองกูเปลี่ยนพี่รอเนเน่บ่าตะต่องตะต่านนี่จ้าว่ะล่ะกัวเอ้กูมีนูจี้หางานเนเน่จ้องๆๆยัดขึ้นนี่ล่ะลูกดิมาโจโดอ่ะอย่าทวยเลยกูอฉิ่งพี่ส่องๆมาตาวโจโดมาพี่สิเอ้เอ้อโจโดตาวินโอโจโดมาเพ็ดล่ะโหบ่ได้กูกูบ่เจ๋ยเลยตาวินเพ็ดบ่เปียวเนล่ะบ่ว่ากูดีไอ้มาเลกูมาวินไม่จี้รู้สุบิ่มแม้ ตุ่นเลยกูว่าเจจีเดียวลงชื่อนี่ล่ะเว้ยกูว่าเจซอกๆหลุเลยยะบาดเอ้าโหตัวบะยินตะมี้ดอเลยบ่ฮู้บ่าบ่ฮู้เลยสรอกเลยอู้อะหลอกจีบ่รู้เอาอู้เทนโหลบ่าอู้เปลี่ยนๆยะดอเนาะเปลี่ยนๆเปลี่ยนโหลยะบาดดิบะกูว่าชื่อยาด้วยสิมาขะมะบ่ติอะไรลาสิอ๋อเออจิโยเอ้สวยเนี่ยฮู้มาอันเดียจองนี่ลาตุ่ยล่ะ อ๋อนี่ดีกว่านี่มาจี้แม่งกันเนี่ยกว่าทุบซี้ด้วยไรล่ะกะซ้าเนี่ยเฮียเฮียเมนูแม่ทามางาทุบซี้ด้วยวาสนามาป่าวูกว่าเงินๆเนี่ยจับผักกว่าได้มั้ยกะซ้าเดี๋ยวเลยเดี๋ยวมีได้สิมาพาเยอะเลยสอบฮะเฮียสอบอ่ะดาไก่อู้บ่หมูล่ะฮะกูจะมองโยนจะเราคุยได้นานอย่างเลยเฮียคุยได้สู้แล้วบ่เหมี่ยวชิมหมูเลยไม่รู้ดีเนี่ยนี่เผ่ไปล่ะตะบ่หมูบ่สู้เลยไม่รู้ดีแทบปูสู้แล้วบ่ยောက်ต่อเลย ဒီမှာအောင်လေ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 ဒီမှာ
ตัวเร็วโทรไล่จิ๊กเลยตามเนี่ยเลยตะเกียจเนี่ยเว้ยอะไรจะมึงบ่าวเลยตัวเนี่ยนั่นไม่จริงเนี่ยโอ้ถ้าเนี่ยเลยตะเกียจจะมันไม่เอาอยู่ชิดะสิจองผิดละโอเคมันไม่เอาอ่ะเอาหลอกตัวจ้าหนิโหล่ะฮะตัวจ้าบ่มันไม่เอาเว้ยมันไม่เอาอ่ะบลาดองตัวจ้าเลยส่วนนี้จนว่าเบ้เม้งเกลือบ่มาชิดะเก๋บูก็นะลงตาโหชิงคงลองลุบไปไหนก็สิอ่ะมันไม่เอาอ่ะยังตัวจ้าหนิฮัลโหลนัสตะตะตอบัวเนี่ยมันไม่เอาอยู่ยีซ
no attack go pull you chit de so shun bi se jan jai de jai de ya ta cha bing li da so no le khai de ne chet chet o phie pi lai ma dai me di ya ma mya win le ta cha bing li ne tu ma tu la pauk tin nyu lo le tu mya pyo dai khaw ngain nai pan phie lo le lwe lwe ne mye ma kha nai bu she di dai me le ho huang ne ro a phie pi lai me ti la ya chet o phie pi be ha ma mya win de kai pyo wa la ya တကယ်ပြောလားတကယ်ပြောပါဗောတလာဆောက်ပြောတာရီတာရီဘာလဲကွာမင်းကွာဖြည်းဖြည်းရှောက်စမ်းမမင်းကွာလူပြောလဲသွားတယ်မတူဒေဝရငရမိတဲ့ညာကြားနေဟောရမင်းကောင်သာသနာဖြည်းဖြည်းလို့နှိုင်းစရာလားကွာဒီမှာမနကနှိုင်းလေဓာတ်ကီကြီးနဲ့နှိုင်းတော့တော်သေးရဲ့သဘောပေါက်မလေးမင်းတော်ကဓာတ်ကီကြီးနဲ့မနှိုင်းပါဘူးကွာမင်းကဓာတ်ကီကြီးပို့ပြီးတနာယူနေလို့ရောဟာဟာရရဓာတ်ကီကြီးတနာယူရမို့အချစ်ကြီးတာအချစ်ကြီးတာမင်းကဘလောက်ချစ်ကြီးကိုဘားချင်ရထွက်မပြေဘူးဒီနာဒီနာပဲဒီမှာ तू ကထွက်မပြေဘူးဆိုမယ်လေငါနှလုံးသားတွေထွက်ကြတော့မရေခုံလုံးလို့အခုငါလမ်းလျှောက်နေတာငါချိန်လမ်းနေရှောက်နေတာမဟုတ်ဘူးဟောမင်းဇန်နဲ့ကြွနေတာပေါ့ကော်တော့ပြန်လေးနဲ့ဟာရရမင်းကောင်ငရေကြီးမဲ့ကိန်းနေမဲ့စိုက်တယ်ဒီမှာတော့မင်းကပြောရမယ်ခြေတလန်းကိုဂရေတန်းတန်တယ်သဘောပေါက်အဲ့တော့ငါအခုရှောက်လိုက်ခြေတန်းဘာလို့နည်းတယ်မှမဟုတ်ဘူးအဲ့တော့တို့ချမ်းလိုက်ပြောကွာဒါပေါ့အဲ့ပစံတင်တောင်းပါလေမင်းများနေပြီငါပေါက်ခဲ့တယ်မပြောနဲ့အဲ့တော့မင်းလိုက်ခြေလိုက်မလိုက်ခြေနေငါအခုလို့သွားနေဆိုခေါကောင်းအောင်နေရရှိသေးတယ်သဘောပေါက်လာဟောတိုက်ပါမယ်ကွာဖြည်းဖြည်းသွားပါပါလေကွာတော့တော့တက်ကြည့်ပါဦးကွာဒီကောင်တော်စကားများတော့ဟဲ့မင်းကြက်တဲ့မရှိတဲ့မျက်နှာကိုလေငါနေတိုင်းမြင်နေရမကြည့်ဘူးကွာငါမျက်နှာကိုကြည့်ခိုင်းတော့မကြည့်ဘူးကွာဒီမှာငါ့ကိုဝိုင်းကားနေပြီငါရေတွေနဲ့တော့မဲဟဲ့ရေတွေနဲ့လည်းကောင်းပေါ်တက်လိုက်ကွာဟဲ့မရဘူးကွာမင်းတက်ကြည့်ပါဦးကွာဩဘာများလဲလို့ကွာဒီမှာရအခုသွားမှလေငါဘွားရဲ့နှလုံးသားရဲ့ကိစ္စမင်းသက်တာအများကြီးရေးကြည့်ရသဘောပေါက်တကယ်သူများဟဲ့ငါမရဘူးတော့ကွာမင်းလာပြန်ပါရမှာအေးလေအချစ်စစ်တို့မြည်ဒီမှာဖြောက်ပြရလမ်းမရှိဘူးတဲ့အဲ့တော့ခလုတ်ကသေးမှရင်တော့အကုန်ရှင်းရမှာပေါ့ကွာကောင်းလည်းမရိုက်ပါတော့ကွာခေါင်းကိုက်ရီတော့ကွာဒီနေ့ခေါင်းကိုက်ရီခေါင်းကိုက်အဲ့လိုလက်လက်ဆက်ချအဲ့လိုလက်ဆက်မှာဘာလို့မရောက်ကြတယ်ပဲလက်လက်မလို့ဟုတ်တယ်ဒါကဘာလို့မဟုတ်တယ်ဘာလို့မ
来，啥子的？奥运开来的哦，对吧，杨的？哎，奥运表来过，俺是有，算没起来亏的嘛，乱来了。到底是来算过来拉开了，大人也算嘛，啥准备没了？加了。走走走。嘿，奥运呀，嘿，奥运，奥运，嘿，奥运呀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 ，嘿，奥运
ไม่เอาสอกอะไรไม่เอาสอกอะไรเปล่าไม่เอาไปก็สอกอะไรไม่เอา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 สอกอะไรไม่เอ
ตาพัดยกมาไม่เอาซอกาละซาพัดจิพัดจิไม่เอาซอกาละฮะเฮ้ยอ๋อเนี่ยตุ๊ยอ่ะปะสันไปบิลงจังคันเนี่ยสัวทําไมวุฒิไม่มาเลยแต่ออดแดจ่าเลยไม่ไม่ชาเลยอึดกว่าฮะเมตัดติชื่อเลยสัวโจ่เนี่ยตะดีบ่ไม่ปะเลยนาวโจ่อ่ะโทรได้ดาเนี่ยเปลี่ยนโทรมางาตะนาหาตะกองก็ตะตะจิกว่าเมตัดติตะแกชื่อเลยสัวชาปี้ๆเนี่ยเมเนเช่นสั่นไปซินๆเลยลาแม้ลากวนนี่มายัวพี่มางาส่องเลยออดิน ฮะอ๋อเราไปไล่เพ่ว่ะเว้ยกว่าฮะอ๋อดีโอลาเซ็งออกกว่าพ่อมันกูเย็นไม่ชูใช่มั้ยเฮียไอ้กองไอ้นี่มาต่อยไปโหลเฉยไล่กว่าเฮียฮะต่อยจ้ะเสียโอตาเลยฮะอ๋อนี่บ่ก็เลยไม่ติดได้บ่อูเตี่ยพ่อมาลานี่จ้ะอ๋อนี่ มีหยอกลาตาเว้ยงาต้วยจองไปเบ้ช่องตัวไปเทนเนี่ยเฮ้ยเสกกูเนี่ยยูเนี่ยสัวเมนโลกองမျိုးပြောတာตาเนี่ยอ่ะมินิมาจิไลอ๋อเนี่ยตะไมมาต้วยจองโลเบ้ช่องเลยสัวอเมซะตะเซ็ดเอาไม่ရှိแกหมู่กัวอะเปียวก็เกรดอลุก็တော့เบ้ฉิเว้ยเห็นมั้ยอ่ะงาหลูตะกาอูญ่าญ่าเว้ยเนาะเมนโลเลลงทวานนี่แหละกองမျိုးတော့လေ แน่ๆเลยเราไม่หญ้าอูทวาซะมาตาเลยอ่ะเฮียอเปียวไอ้จี้เมียเลยกว่าทีเนี้ยกูมาเมียตาเลยพี่ตะโลงาซวยกองเลยเอาเลยมั้ยเฮียเฉยเนี่ยจ้ะเบกอบะยินผิดมั้ยเลยสัวตีจ๋าได้อ่ะบ่กว่าไม่ไจ้ได้แล้วช่วยไล่ได้อ่ะฮะลาๆอะน่ะမျိုးไจ้ดากูไม่ซ่ามากว่าลาไจ้ได้ไจ้ได้ฮ่าๆๆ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 
ลูกเดียวโกเดียวเลี้ยงยิ่งสิ่งนี้ล้วนรอตีเรื่องจานนี้เบียดตาตาลีเบียดตัวอ๋อลูกจ้าจังมาอ๋อเฮ้ยเจ้ามาไม่ใช่เรื่องเว้ยมาเอาเลยเนาะไอ้อ๋อเว้ยมาข้าคุยด้านนี้มันไม่จริงไปด้านนี้ทำไมวะผมไม่เชื่อจังมาเลยเอ้ามาไปด้านบูเรงอันลาลามบูไปดูตัวเรื่องโชว์นี่เราอ่ะเสียงไม่บูเรงอันลาเกล้ากว่าตัวเปล่าล่ะเฮ้ยดีมาจีดังตั้งนานดีเหรอ มันรู้ได้เลยเหรอไม่รู้เนี่ยเอาเย่โบลูเว่ฮะด่าเลยเนี่ยพี่ชินไล่ไม่สุ่ยไม่ดูโบสุราตีอะไรบ้างวะไม่รู้เนี่ยน้อยเหรอก้าวเลยคุยไปสักกันนะสักทุ่นดีกับมันรู้ไหมไอ้เราไม่เลยวะฮะได้ใจเลยอ่ะเสียงเบียร์เล่าช่วยเลยเสียงเดียวไหมเอ้ยใจเดียวเฮ้ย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 เ
你来我，你来我，哎，鲨鱼，兄弟，走，你，嘿呀，哎呀，进不了屋呀，哈，他在那个进不了屋呀，他在那个住屋，嘿呀，俺俩那么在嘛表了，他的房子在哪去？嘿呀，俺俩就歪歪，俺俩在那边没地方。
ชาวบ้านบอกว่าป่วยจะไปตัดทีเดียวเมียป่ะจ้างเอามาลงมาเลยป่ะลงมาเมียกินตั้งแต่ที่เขาจะกินมีไม่เปลี่ยนหรอกเปลี่ยนหรอกโยโย่ๆๆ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 
ဟုတ်တယ်ဟုတ်တယ်အခုလုံးလုံးစီရအဲ့လိုဖြစ်နေတာအရေးတယ်မှာဒီကောင်ကထွက်ပြေးသွားတယ်ဆိုတော့ပို့ပြီးတော့ရှုပ်ကုန်ပြီလားဆိုရင်ဘယ်လိုလုပ်ကြမလဲလေကျမသားလေးတော့ဒုက္ခရောက်တော့မှာပဲကိုကြီးတော်လေဒီလောက်လည်းငိုမနေပါနဲ့တားတင်ပြောင်းတော့ဒုက္ခရောက်တော့မှာပါဘူးဥအောင်မြန်လည်းသူ့တော့အောင်တယ်ဖမ်းထားပါလေဗျအဲ့ဂရိမတီတဲ့လူကြီးကလေသူ့သားကိုမြှောက်ပေးနေတဲ့အခုငါသားကဒုက္ခရောက်ရတာဟဲ့အဲ့ကိစ္စမလေးပို့လေနင်လည်းပါတယ်ကျွန်တော်တို့မဆိုင်လို့လေနင်ငါသားကိုလည်းငါနေမြှောက်မြှောက်ပေးနေရလေကျွန်တော်တရားနဲ့မြှောက်ပေးတာပါဘူးတော်လေတို့ဘိုင်ကောင်းလို့လည်းမြှောက်ပေးနေတာပဲဟိုဟိုမဆိုင်နိုင်မပြောနဲ့နော်အုတ်တာခင်ရလေကွာနင်ကလေဒီဘာမဟုတ်တဲ့ကောင်သွားပြောတော့ဘာထူးမှလဲအခုလုံးလုံးစဲအရေးကြီးတာလေမာတာဒီဘယ်မှာရှိတယ်ဆိုတာစုံစမ်းပြီးတော့လိုက်ရှာမှပြည်ပဲနော်ဟုတ်လိုက်ရှာမယ်ဘယ်နိုင်သွားရှာမယ်ကြည့်ပြောအာမင်းနဲ့တူသွားတတ်တဲ့နေရာလေးလိုက်ရှာမှာပေါ့အေးလေပြောနေကြပါလေကဲလာလာလာကျမလည်းလိုက်မယ်ကိုကြီးလာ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 လုံးဝလုံးမနေဘူးခင်ဗျ။ပေါကူလုံးဝလုံးတယ်ဆိုတော့ဝေရှင်တာပေါ့ကွာ။ဘူးကြမောင်။ဒီကမြုပ်တက်လို့ရှိရင်ကျွန်တော်ဘာခေါ်ဗျာ။ကျွန်တော်ဘာလိုက်မယ်ဗျာ။မင်းတို့မြို့ခေါ်သားလို့မရဘူး။ဟာတော့မြို့မှာအချိန်နေမကောင်းလို့အခုရွာမှာလာပြီးအချိန်နေချတယ်။ဟာမြို့ကိုပြန်ထပ်ဖို့တော့စီစဉ်မရှိဘူးကွာ။ဒါပေမဲ့ငါနေဆက်ဘက်ကိုတော့သွားဖို့ရှိတယ်။ဆက်တော့နေဆက်ဦးသွားတပည့်လို့လည်းခေါ်တော့ကျောက်လို့လည်းခေါ်တော့ကိုကြမောင်။ကျောက်လို့လည်းခေါ်ဗျာ။ရွာမှာလေ။ဘုံကြပုံးကြောင်နဲ့မင်းတို့ကိုလည်းခေါ်မယ်ပြီးတော့ညာထွေးလေးပါအပါအဲ့ဒါကြောင့်လေအောင်တင်နဲ့စတယ်ဟာပါညာတို့ရဲ့ကြောင်တော့ဘလို့ခေါ်မှာလဲဟာအဲ့ဒီလိုမျိုးတော့ကြာဘလို့လား爆雨爆雨爬路路去吼愛店有沒事嘛喔哇啊阿古羅大天伯啊愛你嘛搞到陰你要憑了要頭底下裡要阿公龍撇過咪大天啊阿古是弱邊冇阿古彎邊到撇到咪哇哎呀哎呀明天嘛臨到來就別老叫了啦喂呀ရန်သူတရတော့ဒုက္ခရောက်တာတော့ပျော်စရာကောင်းတာငါမှရှိမလားခွန်ရအောင်အေးမင်းကတော့အပြင်မှာနေနေတိုင်းနေစားနေတိုင်းစားမင်းကတော့ပျော်နေမှာပေါ့ငါ့အချိန်တန်းဒီမှာအချုပ်ထဲမှာဟမ်ဒီကိစ္စနဲ့ပတ်သက်ပြီးဖြည့်ရှင်းပေးမှာပေါ့ခွန်ရအောင်အေးအဒီခေါ်တော့မင်းကတော့တွေ့တယ်မင်းကတော့တွေ့တယ်အေးမင်းကလည်းတကယ်ကြီးနေလေအခုတော့တွေ့လို့ရတယ်အစ်စ်တာနေမင်းကဘယ်လိုလဲဘယ်လိုလဲရအောင်ဟာရုံမင်းဟာရုံပါလေဒီပေါ်တော့ဟဲ့ငါ့ကိစ္စလို့မင်းချမူကနမူဖြစ်နေလို့ဗျာမင်းမချေလဲဘူးဆိုငါအပြင်ထွက်တဲ့ဒီစားပြေကောင်းမှာမင်းနဲ့ကလည်းမချေဝဲနေတယ်ဗျာဟုတ်နေမင်းကသကန်နိုင်လူပုတော့ငါလာခဲ့ရမငါကိစ္စရှိလို့လာတာဘာဖြစ်လဲတော့ကွာပြောကိုညာလေးညာလေးတော့ကရောက်နေညာလေးဟေးညာလေးကတည်းကညာလေးကိုကြောင်မလို့ပဲလုံးချင်တော့မှာကွာအဲ့ဒါကြောင့်မင်းကလာပြောလားမင်းကလာပြောလားမင်းကလာပြောတော့တရားလို့တော့ပြောလို့ကွာဟာငါဝဲမင်းဖြစ်တာဘလို့ပြောလို့ရမှာလဲကွာအဲ့ကြောင့်မင်းပြောဘူးတော့ငါလာပြောတာဒီဟာဒီကရောက်နေတာငါဘလို့ပြောရမှာလို့ငါလည်းဘလို့ပြောမှာလဲကွာမင်းကလည်းဆိုဟာဟာရောက်ဒီတော့ပါပဲကွာဟေးဟာဘလို့ပြောတယ်အဲ့ဒါမိမရောက်လာပြီးဆိုတော့မိမနေဦးရဲ့ဆက်ရအောင်ကိုဘချစ်နဲ့မဝင်းတို့ပြောသလိုဆိုရင်ကျမမအမေတကယ်ရှိရတော့ဟာတကယ်နှစ်ကဲသုံးကဲလေးကဲငါးကဲ၆ကဲခုနှစ်ကဲကဲရအမြောအမြောအမြောရှိတာပါတပည့်ရဲ့ဝင်းနင်းကပူဆိုးနေတယ်နော်သူကနေတော့ပူလွတ်နေတယ်ငါလှုပ်လိုက်ရင်နင်းတော့သေတော့မယ်ကဲဒီမိုင်းဦးလေးဘချစ်ပြောပြမယ်ချက်ကလေးငှက်ကလေးတော့မှာသူတို့မှာအမေဆိုတာရှိသေးတာပဲကွယ်အဲ့တော့ငါတို့မကြီးလည်းအမေဆိုတာရှိတာပေါ့ဟုတ်လားအ
เออมันนี่ลูมาอายุจำมาอายุเด้อตะมี้เอ๋จำมาอายุลูมาอายุบ่าตะมี้ล่ะเด้จำมาเอาเพียงมาบ่าวงวนตีจินโลปัญญาซ้ําไล่ตาโอเคถ้าซุโลชิงจำมีอ่ะบ่าวจำมาเนี่ยล่ะมีอ่ะเปียวๆๆๆตะมี้เมียอยู่มาอะยังชันตาประเทศมาอีตะมี้เอ๋ตะมี้อ่ะตะมี้เมียเนี่ยโหไล่ตัวมาบ่พี่เจ้าดิตะมี้เมียအနောက်ကချမ်းသာတော့သမီးဝမဲအဝိစာအတိတ်ဇာတိကမဲအဝိစာအတိတ်အများကြီးဝယ်ပေးနိုင်နေသမီးရဲ့အမေကအဲ့လောက်တောင်ချမ်းသာလားဟုတ်တယ်ဟိုကျုပ်ဝတ်စားရလေဟောင်းနေပြီဟုတ်ဒါဆိုလို့ရှင်လေအဝိစာအတိတ်ဝင်ပြီသူကဇက်အရန်ကကျင်တာပဲပြုတ်စရာကောင်းပါမယ်နော်မဟုတ်ဝင်ဒါဆိုရင်သမီးလေးကသမီးမင်းတော့ကိုလိုက်သွားရမယ်နော်အဲ့ဒါမှသမီးလေးပြည့်ပြည့်စုံစုံချမ်းချမ်းသာသာနဲ့နေရမှာသမီးအန်တီတို့စီမှာနေလို့ရှိရင်လေသမီးตะมี้นี่มาอันเดียรี่อ่ะวายลูกบูจาสู้ค้าลูกเว้ยตะมี้ลูกนี่วายไปลูกคู่ซ้าจินเนี่ยดูอ่ะอะหมายี้เว้ยตะมี้เนี่ยติดิบูบิซักกะมาดิเออเดี๋ยวๆเออแล้วกูอ่ะนี่ตะมี้มีลากูไล่ว่ะเนาะวันนี้จอมมองอ่ะไม่รู้มาน่ะลุกจ่ายกันอยู่ว่ะปฏิญาณของมีกวยทุ่งชาจ๋าบาเนี่ยงารุฤตะคาดิเลยอีซิซิหนีไปเลยโอ้ดิบ่าขะมะซะกะอปาทาจอมบอกในสกาวยูโซน้าตองจอมกูเว้ยမျိုးอ่ะนี่เปลี่ยนละยารุเลี่ยมมีจ๊ะมาเองไม่กองเฉยๆรอซ้วยอย่างแหละเตะตู้เมียตู้ตะมี้โต้จินเนี่ยสรุปโจโลลาขอดาอ้าเมย์โหเลยล่ะกัวงาวเนี่ยต้วยมามาชาๆอีสิบาสิเสยจองบ่เปียตู้ตะมี้โล้วนเนี่ยเสยจองบ่ลูกอะคูโลไม่ผิดหรอกบ่เปียยารุเลี่ยมกูจอมมองเนี่ยดูอยู่ไหนล่ะอะมี้สิไล่เมย์ไล่เมย์ไล่เมย์โหตะมี้เนี่ยเดี๋ยวเราใช้ไม่ชะบ่าวดอกูบ่าจิจกตะมี้เนี่ยไล่ป่ามั้ยเนาะนี่โลตั้วมาเหรองาบ่าไล่มาผิดมาบ่อ่าครับยารู้อ่ะเลยเปียชุบๆชะๆอกรงปฏิบัติไปแล้วผิดกว่าไปเตี่ยวไล่ยาอยู่บ่เปียอ่าอภิอ่ะชินเนี่ยไปอุลิยาตาเรนเปียวบ่งยาสุรุษิงจอมหมองนูอภ่วยอ่ะตาเรนเนี่ยอ่องนี่โจ๊กฉาซัวละชินเนี่ยอ่ะสุรุษิงตูหลุบไปไล่บ่เปียตาเรนเนี่ยอ่องหลุบไปลงบ่ผิดฟูกว่าอะกูเกษาตาเรนเปียวสกาทุกเดนเนี่ยมาส่งแฟลงไม่เอาบาพี่จอมหมองอ๋อขอไม่เอาว่ะว้าอุลิจอมหมองอ่ะမျိုးတက်ตั๋วไปดินี่นี่ครูเปลี่ยนไลฟ์ที่ส่องပြီးတော့နှစ်နောက်ဆုံးရရှင်းမရမယ့်ကိစ္စอ่ะกว่าเนี่ยတရားခံတော့ลาပြီးကျွန်တော်ကိုဖမ်းมาလို့တော့ลาပြောမလားကျုံမောင်မလားတဲ့ဒီသူတို့နှစ်ယောက်ချုပ်ထားမလို့ဟဟ ला မတတ်နိုင်ဘူးกว่าဘာဖြစ်ရအခုကိစ္စအားလုံးစုပေါင်းပြီးရှင်းမရမယ့်ကိစ္စอ่ะกว่าအဲ့ဒီတော့နှစ်နောက်ဆုံးရှင်းတယ်တော့ကျွန်မไล่လာတာဟုတ်ကဲ့ဘာလည်းမင်းမပြောနေတာกว่าရှင်းကကျွန်မတော့ဖမ်းထားတယ်ဆိုဖမ်းချုပ်ထားတာမဟုတ်ပါဘူးငါတာဝန်ရချင်းချင်းစောက်စောက်ထားတာအပေါ်ရပြောနေနဲ့ရှင်ကလေကျမရောကျမသားရောမကျင်နဲ့နေဘူးဆိုတာကျမသိတယ်ရှင်မင်းအဲ့ဒီအာဃာတာတွေကိုပြောမနေပါနဲ့ကွာအခုဖမ်းချုပ်ထားတယ်ဆိုတာလေလीမင်းသားတယောက်တည်းကိုဖမ်းချုပ်ထားအောင်မဟုတ်ငါသားအောင်နေဝင်ငါဖမ်းထားတာဟာဆိုကျမသားဘာဖြစ်ရှိလို့လဲဒါဆိုငါသားမောင်ဘာဖြစ်ရှိလို့လဲဟောအဲ့ဒါများကွာပြစ်မရှိနဲ့လှုပ်ပေးလိုက်လေမင်းရှင်းနေအောင်ရှော့အောင်လုပ်နေပြန်ပြီရောက်ပြီအခုကိစ္စကိုကျွန်တော်ဘလို့ရှင်းလို့ရှင်းရမှာဘူးမသိတာရှင်းနေတော့ရှောက်တော့ဦးလေးပဲလုပ်နေတာလေအခုကိစ္စပဲရှင်းနေတာလေကွာရှင်းနေသဘူးပြတာမင်းသိတာမင်းနားလေလားဟာကဲကြပါဦးဗျာကဲကြပါဦးခုပါချင်းဖတ်ပြလို့ကဲကြပါဦးဗျာကျွန်တော်မိမပါသွားပြီဗျာဘလို့ပါသွားလဲဗျာကျုံမောက်တော့ကိုပါသွားတာကျုံမောက်တော့ကိုကျမသမီးလေးလည်းပါသွားပြီဘလို့ပါသွားအော်ကျုံမောက်တော့ကိုပဲပေါ့ဒါဆိုအတူတူပဲပေါ့ဟုတ်တယ်ဘောဘောကျမရှင်းပြမယ်ခဏလေးကျမအများထွေးလေးရဲ့အမေမြားထွေးလို့ကျုံမောက်လို့ရှင်မှာဆောက်ရှောက်ကိုကျမထားခဲ့တာကျမကျမကခုလိ ု, ခ ု, ခ ု, ခုလိုပြီးခေါ်သွားကြတာကျမမခေါ်ခိုင်းဘူးသမီးတို့ခဲ့တော့မလုပ်ကြပါအောင်တကယ်ပါပဲမဟုတ်ဘူးခွေးလားအဲ့ဒါသူတို့ရှင်းစာရင်ပြောတဲ့ကိစ္စမှန်တယ်လို့အဲ့ဒါကျော်မောင်တို့ခုလိုပြီးခေါ်တာလို့ပြောနေတာကဲအောင်ပြင်ဒါဆိုရင်မင်းဘာဆက်လုပ်မလဲပြောစမ်းပါဦးဟမ်ကျမသားလေးပြန်လှုပ်ပေးလိုက်ပေါ့အေးဘာပဲဖြစ်ဖြစ်ဒီပွဲဟာမင်းသားတာတွေနဲ့ငါသားအောင်တင်တို့ရဲ့ပွဲပဲကွာဟဲ့ညာသူတို့လည်းလှုပ်ပေးလိုက်တော်တော်မြင်ရတော့လည်းပဲတော်ပါကွာကြားတာဒီကမောင်တို့ပြောညောသားမဆိုအခုလည်းပဲခေါ်လာတာတော့အာဖိုင်ရစကားရညာကဗျာညောခေါ်လာတယ်ဆိုမှညောသွားတော့မောဗျာဟဲ့ကျော်မဘေးတော့ရရရတန်းရက်ပြီးမမြောက်ရငါစီပို့လိုက်ကောင်းမှာဗျာခွေးညို့ကိုငါတို့လက်ထဲအသားတကြီးချက်လိုက်မဟုတ်ရင်မင်းတို့အသားနာအောင်မှာဟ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 ာရေဒီကောင်တွေကငါတို့လာလင်းတဲ့လာပြည့်နေတာပဲဒါနဲ့တက်တော့လေเดี๋ยวตัดเลยนะวะ
ทำไมไม่เอาไว้มาหูตะลุทวินอยู่แล้วไม่หูกูสรเอาตีไล่ออกไปสิแม่ยังไงอ๋อยาตรีย่าตรีอ่ะกูเนี่ยปะทะเกเรเจ้าอ่ะดิบาตะคูมาไม่มีหรอกจมตะเกบ้ามันไม่มีหรอกบ่าวได้แม้ชินุเนี่ยเอาเมตตาเนี่ยเสียดนาริวรอมันไม่มีบ่าเลยจมไอ้อัชเนี่ยคงตึกขาวก้าวไปไปเกไรอยู่ตัวเลย อย่างเจ้าจะมาเลยจะมาเจ้าจะสกัดเปลี่ยนในเว้ยฉันโน้ร้านนู้นสักการะเจ้าจะเดินทางมาดูว่าเปล่าแค่ส่วนเล็กนอกจากมนุษย์เสียจริงเอเดียสุราเฉยแต่เอียงเปลี่ยนไม่สุราจุดตีเลยเอาอีก ยาดุยยาดุยกูดูแลเราเบี้ยวเลยแม่ไม่เอาไว้เพียงเนี่ยกูว่าเลยเลี้ยงอะไรเนี่ยไม่ถูกกูบอกมาเป็นเรื่องมาไม่รู้ไม่เอาสุดที่มาพิบิบ้าเจ้าเลยแต่ลงตรียานี่มาแต่แกเนี่ยการเรียนสูงเลยเจ้าพี่ก้าไม่เพียงไหนมันตียันเนี่ยผู้ลามีสีมาโมกุงูดองเนี่ยคลีลี่เดียวลูกบ้า เปลี่ยนเวลามาตีบีไหมอยากเรียกเปลี่ยนเวลาไม่ได้กูว่าเมียเรียกไม่เอาเลยเนี่ยจะมาหรือดูตาหรือสัวจุดที่อยู่ตัวไปแกจะมาจู้ซวยเอาก้าอย่างละหมดละเมียเอามาตัดตั้งแต่เปลี่ยนรู้ไม่เอาเลยแกมึงกงในที่นี้ใจเนาะจะมาหรืออารมณ์เปลี่ยนส่งยาละบ่เนาะเยอะ ตาคุณพี่วะแล้วไงฮะแล้วด้วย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 ให้ยำแล้วด้วยบาบิโซ่ยำแล้วด้วยจุ๊มัยแล้วด้วยจุ๊มัยแล้วด้วยมีอะไรมีอะไรมีเลยแล้วด้วยตรีย่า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 ตรี
ตาดิตาดิตาดินะคุณตาดิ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 
不打人，打人，打人，没拿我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 ，没